ወንጌል ዘማርቆስ። ብስራተ ማርቆስ ሐዋርያ አሐዱ እም72 አርድእት፣ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ምዕራፍ 1። ቀዳሚሁ ለወንጌለ እግዚእነ ኢየሱስ ክርስቶስ ወልደ እግዚአብሔር በከመ ጽሑፍ ውስተ መጻሕፍተ ነቢያት፣ ናሁ አነ እፌኑ መልአክየ ቅድመ ገጽከ ዘይጸይሕ ፍኖተከ። ቃለ ዐዋዲ ዘይሰብክ በገዳም ወይብል ጺሑ ፍኖተ እግዚአብሔር ወዐርዩ መጽያሕቶ። ወሀሎ ዮሐንስ ያጠምቅ በገዳም ወይሰብክ ጥምቀተ ከመ ይነስሑ ወይትኀደግ ሎሙ ኃጢአቶሙ። ወየሐውሩ ኀቤሁ ኵሉ ሰብአ ይሁዳ ወኢየሩሳሌም ወያጠምቆሙ ለኵሎሙ በፈለገ ዮርዳኖስ እንዘ ይትአመኑ ኃጢአቶሙ። ወልብሱ ለዮሐንስ ዘጸጕረ ገመል ወቅናቱ ዘአዲም ውስተ ሐቌሁ ወሲሳዩ አንበጣ ወመዓረ ጸደና። ወሰበከ ወይቤ ይመጽእ እምድኅሬየ ዘይጸንዕ እምኔየ ዘኢይደልወኒ እድንን ወእፍታሕ ቶታነ አሣእኒሁ እምእገሪሁ። ወአንሰ አጠምቀክሙ በማይ ወውእቱሰ ያጠምቀክሙ በመንፈስ ቅዱስ። በእንተ ጥምቀት ወተመክሮት ዘኢየሱስ። ወይእተ አሚረ መጽአ እግዚእ ኢየሱስ እምናዝሬት ዘገሊላ ወአጥመቆ ዮሐንስ በፈለገ ዮርዳኖስ። ወወፂኦ እማይ ርእየ ተሠጥቀ ሰማይ ወወረደ መንፈስ ቅዱስ ከመ ርግብ ወነበረ ዲቤሁ። ወመጽአ ቃል እምሰማይ ዘይብል አንተ ውእቱ ወልድየ ዘአፈቅር ወኪያከ ሠመርኩ። ወአውፅኦ መንፈስ ሶቤሃ ገዳመ። ወነበረ ሐቅለ 40 መዓልተ ወ40 ሌሊተ ወያሜክሮ ሰይጣን ወነበረ ምስለ አራዊት ወይትለአክዎ መላእክት። ዘከመ አኀዘ ኢየሱስ ይስብክ ወይኅረይ ቀደምተ ሐዋርያተ። ወእምድኅረ አኀዝዎ ወሞቅሕዎ ለዮሐንስ መጽአ እግዚእ ኢየሱስ ገሊላ ወሰበከ ወንጌለ መንግሥተ እግዚአብሔር። ወይቤ በጽሐ ጊዜሁ ወቀርበት መንግሥተ ሰማያት ነስሑ ወእመኑ በወንጌል። ወእንዘ የኀልፍ መንገለ ባሕረ ገሊላ ረከቦሙ ለስምዖን ወለእንድርያስ እኁሁ እንዘ ያሤግሩ ውስተ ባሕር እስመ መሠግራን እሙንቱ። ወይቤሎሙ እግዚእ ኢየሱስ ንዑ ትልዉኒ ወእሬስየክሙ መሠግራነ ሰብእ። ወኀደጉ መሣግሪሆሙ ወተለውዎ ሶቤሃ። ወኀሊፎ እምህየ ሕቀ ረከቦሙ ለያዕቆብ ወለዮሐንስ እኁሁ ደቂቀ ዘብዴዎስ። ወለሊሁኒ ምስሌሆሙ ውስተ ሐመር ያስተሣንዩ መሣግሪሆሙ። ወጸውዖሙ ወኀደጉ ዘብዴዎስሃ አባሆሙ ምስለ ዐሳቡ ውስተ ሐመር ወሖሩ ወተለውዎ። ወሖሩ ቅፍርናሆም ወቦአ በሰንበት ምኵራበ ወአኀዘ ይምሀሮሙ። ወአንከሩ ምህሮቶ እስመ ከመ መኰንን ይሜህሮሙ ወአኮ ከመ ጸሐፍቶሙ። በእንተ ዘጋኔን። ወሀሎ ብእሲ ዘጋኔን ውስተ ምኵራብ ወአውየወ ወይቤ ምንት ብየ ምስሌከ ኢየሱስ ናዝራዊ መጻእከኑ ታጥፍአነ? ነአምረከ ከመ አንተ ቅዱሱ ለእግዚአብሔር። ወገሠጾ እግዚእ ኢየሱስ ወይቤሎ ተፈጸም ወፃእ እምኔሁ። ወአስተራገጾ ውእቱ ጋኔን እኩይ ወአውየወ በዐቢይ ቃል ወወፅአ እምኔሁ። ወደንገፁ ኵሎሙ ወይቤሉ በበይናቲሆሙ ምንትኑ ዝንቱ ትምህርት ሐዲስ እስመ በትእዛዝ ይኤዝዞሙ ለአጋንንት ርኩሳን ወይትኤዘዙ ሎቱ። ወተሰምዐ ነገሩ ውስተ ኵሉ በሐውርተ ገሊላ። በእንተ ሐማተ ጴጥሮስ። ወወፂኦ እምኵራብ ቦአ ቤተ ስምዖን ወምስሌሁ እንድርያስ ወያዕቆብ ወዮሐንስ። ወሐማቱ ለስምዖን ትፈጽን ወነገርዎ በእንቲአሃ። ወቀርበ ኀቤሃ ወአኀዛ እዴሃ ወአንሥኣ ወኀደጋ ፈጸንታ ሶቤሃ ወተንሥአት ወተልእከቶሙ። በእንተ እለ ተፈወሱ እምብዙኅ ደዌ። ወመስዮ ጊዜ የዐርብ ፀሐይ አምጽኡ ኀቤሁ ኵሎ ድውያነ ወእለሂ አጋንንት። ወተጋብኡ ኀቤሁ ኵሉ ሀገር ኀበ አንቀጽ። ወፈወሶሙ ለብዙኃን ድውያን ወሕሙማን ወአውፅኦሙ ለብዙኃን አጋንንት ወኢያብሖሙ ይንብቡ እስመ የአምርዎ ከመ ውእቱ ክርስቶስ። ወበጽባሕ ተንሥአ ወአሌለየ ጥቀ ወወፂኦ ሖረ ሐቅለ ወጸለየ በህየ። ወዴገንዎ ስምዖን ወእለ ምስሌሁ። ወሶበ ረከብዎ ይቤልዎ እንጋ ኵሉ ሕዝብ የኀሥሡከ። ወይቤሎሙ ተንሥኡ ንሑር ካልአተኒ አህጉረ ከመ በህየኒ እስብክ እስመ እንበይነ ዝንቱ ወፃእኩ። ወሖረ ወሰበከ በምኵራባቲሆሙ በኵሉ ገሊላ ወያወፅእ አጋንንተ። በእንተ ዘለምጽ። ወመጽአ ኀቤሁ ዘለምጽ ወአስተብረከ ወአስተብቍዖ ወይቤሎ እግዚኦ እመሰ ፈቀድከ ትክል አንጽሖትየ። ወምሕሮ እግዚእ ኢየሱስ ወሰፍሐ እዴሁ ወገሰሶ ወይቤሎ እፈቅድ ንጻሕ። ወከመዝ ብሂሎ ሐይወ ለምጹ ሶቤሃ። ወገሠጾ ወፈነዎ ወይቤሎ ዑቅ ኢትንግር ወኢለመኑሂ። ወሑር ወአፍትን ርእሰከ ለካህን ወአብእ መባአከ በእንተ ዘነጻሕከ በከመ አዘዘ ሙሴ ከመ ይኩን ስምዐ ላዕሌሆሙ። ወወፂኦ አኀዘ ይስብክ ወይንግር ብዙኀ እስከ ያነክሩ ኵሉ ሀገር። ወስእነ በዊአ ሀገር ክሡተ አላ አፍአ ገዳመ ይነብር ወይመጽኡ ኀቤሁ እምኵለሄ። ወንጌል ዘማርቆስ ምዕራፍ 2። ወቦአ ካዕበ ሀገረ ቅፍርናሆም ወጐንድዮ ሕቀ ሰምዑ ሰብእ ዜናሁ ከመ ሀሎ ውስተ ቤት። ወተጋብኡ ብዙኃን ሰብእ እስከ ኢያገምሮሙ መካን ወኢኀበ ኆኅት ወኮነ ይነግሮሙ ቃሎ ለእለ መጽኡ ኀቤሁ። በእንተ መጻጉዕ። ወአምጽኡ ድውየ ወመጻጉዐ ወይጸውርዎ በዓራት አርባዕቱ ዕደው። ወሶበ ስእኑ አግብኦቶ ኀቤሁ እስመ ጽፉቅ ሰብእ ኀበ ሀሎ እግዚእ ኢየሱስ ዐርጉ ናሕሰ ወነሠቱ ጠፈረ ወአውረድዎ ምስለ ዓራቱ ዘዲቤሁ ይሰክብ ውእቱ መጻጉዕ። ወርእዮ እግዚእ ኢየሱስ ሃይማኖቶሙ ይቤሎ ለውእቱ መጻጉዕ ወልድየ ተኀድገ ለከ ኃጢአትከ። ወሀለዉ ህየ ጸሐፍት ይነብሩ ወሐለዩ በልቦሙ ወይቤሉ ምንትኑ ዝ ዘከመዝ ይነብብ ጽርፈተ ወመኑ ይክል ኀዲገ ኃጢአት ዘእንበለ አሐዱ እግዚአብሔር። ወአእመሮሙ እግዚእ ኢየሱስ በመንፈሱ ከመ ከመዝ ይሔልዩ ወይቤሎሙ ለምንት ከመዝ ትሔልዩ በልብክሙ? ምንት ይቀልል እምብሂሎቱ ለዝ መጻጕዕ ተኀድገ ለከ ኃጢአትከ ወእምብሂሎቱ ተንሥእ ወንሣእ ዐራተከ ወሑር በእገሪከ? ወከመ ታእምሩ ከመ ብውህ ሎቱ ለወልደ እጓለ እመሕያው ይኅድግ ኃጢአተ በዲበ ምድር። ወካዕበ ይቤሎ ለውእቱ ድውይ ለከ እብለከ ተንሥእ ወንሣእ ዐራተከ ወእቱ ቤተከ። ወተንሥአ ሶቤሃ ወነሥአ ዐራቶ ወወፅአ በቅድመ ኵሉ ሰብእ ወደንገፁ ኵሎሙ ወአእኰትዎ ለእግዚአብሔር ወይቤሉ ግሙራ ኢርኢነ ዘከመዝ። ወእምዝ ሖረ ካዕበ መንገለ ባሕር ወሖሩ ኀቤሁ ኵሉ ሕዝብ ወመሀሮሙ። በእንተ ሌዊ መጸብሐዊ። ወኀሊፎ እምህየ ርእዮ ለሌዊ ወልደ እልፍዮስ እንዘ ይነብር ኀበ ምጽባሕ ወይቤሎ ትልወኒ ወተንሥአ ወተለዎ። ወእምዝ መስየ በቤቱ እግዚእ ኢየሱስ ወብዙኃን ኃጥኣን ወመጸብሐን ረፈቁ ምስለ እግዚእ ኢየሱስ ወአርዳኢሁ ወብዙኃን እሙንቱ ወተለውዎ። ወጸሐፍት ወፈሪሳውያን ርእዮሙ ከመ ይበልዕ ምስለ ኃጥኣን ወመጸብሐን ይቤልዎሙ ለአርዳኢሁ ለምንት ይበልዕ ሊቅክሙ ምስለ ኃጥኣን ወመጸብሐን ወይሰቲ? ወሰሚዖ እግዚእ ኢየሱስ ይቤሎሙ ሕሙማን ይፈቅድዎ ለዐቃቤ ሥራይ ወአኮ ጥዑያን። ኃጥኣነ እጸውዕ መጻእኩ ወአኮ ጻድቃነ። በእንተ ጾም ዘክርስቲያን። አርዳኢሁሰ ለዮሐንስ ወእለሂ ፈሪሳውያን ኮኑ ይጸውሙ ወሖሩ ወይቤልዎ አርዳኢሁ ለዮሐንስ ወአርዳኢሆሙ ለፈሪሳውያን ይጸውሙ ወአርዳኢከሰ በእፎ ኢይጸውሙ? ወይቤሎሙ እግዚእ ኢየሱስ ይክሉኑ ደቂቁ ለመርዓዊ ጸዊመ አምጣነ ሀሎ መርዓዊ ምስሌሆሙ? ወባሕቱ ይበጽሕ መዋዕል አመ ይነሥእዎ ለመርዓዊ እምኔሆሙ ወይእተ አሚረ ይጸውሙ። ወአልቦ ዘይጠቅብ ግምደ ደርግሐ ውስተ ሥጠተ ልብስ ብሉይ ወእመ አኮሰ ያነቅዖ ጥቅበቱ ሐዲስ ለብሉይ ወያዐብዮ ለሥጠቱ። ወአልቦ ዘይወዲ ወይነ ሐዲሰ ውስተ ዝቅ ብሉይ እስመ ያነቅዖ ወይን ሐዲስ ለዝቅ ብሉይ ወወይኑሂ ይትከዐው ወዝቁሂ ይትሐጐል። ወለወይንሰ ሐዲስ ውስተ ዝቅ ሐዲስ ይወድይዎ ወይትዐቀቡ በበይናቲሆሙ። በእንተ ሰዊት ወሰንበት። ወእምዝ ካዕበ ወፈረ እግዚእ ኢየሱስ በሰንበት እንተ ገራውህ ወአርዳኢሁኒ ምስሌሁ ወአኀዙ ይምሐዉ ሰዊተ ወይጺሑ ሎቱ ፍኖተ። ወይቤልዎ ፈሪሳውያን ርኢ ዘይገብሩ አርዳኢከ ዘኢይከውን ገቢረ በሰንበት። ወይቤሎሙ ግሙራ ኢያንበብክሙኑ ዘገብረ ዳዊት አመ ርኅበ ውእቱኒ ወእለ ምስሌሁ ዘከመ ቦአ ቤተ እግዚአብሔር እንዘ አብያታር ሊቀ ካህናት ወበልዐ ኅብስተ መሥዋዕት ዘኢይከውኖ ለበሊዕ ዘእንበለ ለካህናት ለባሕቲቶሙ ወወሀቦሙ ለእለ ምስሌሁ። ወይቤሎሙ ሰንበትሰ በእንተ ሰብእ ተፈጥረት ወአኮ ሰብእ በእንተ ሰንበት። ወወልደ እጓለ እመሕያው ውእቱ እግዚአ ለሰንበት። ወንጌል ዘማርቆስ ምዕራፍ 3። በእንተ ዘየብሰት እዴሁ። ወቦአ ካዕበ ምኵራበ ወሀሎ ህየ ብእሲ ዘየብሰት እዴሁ። ወይትዐቀብዎ ለእመ ይፌውሶ በሰንበት ከመ ያስተዋድይዎ። ወይቤሎ ለውእቱ ብእሲ ዘጽውስት እዴሁ ተንሥእ ወቁም ማእከለ። ወይቤሎሙ ይከውንኑ በሰንበት ገቢረ ሠናይ አው ገቢረ እኩይ አሕይዎ ነፍስኑ ወሚመ ቀቲል። ወአርመሙ ወነጸሮሙ እንዘ ይትመዓዕ ወይቴክዝ በእንተ ዑረተ ልቦሙ። ወይቤሎ ለውእቱ ብእሲ ስፋሕ እዴከ። ወሰፍሐ እዴሁ ወሐይወት ወኮነት ከመ ካልእታ። ወወፂኦሙ ፈሪሳውያን ምስለ ሰብአ ሄሮድስ ተማከሩ ከመ ይቅትልዎ። በእንተ ካልአን ተአምራት ዘኢየሱስ። ወተግሕሠ እግዚእ ኢየሱስ ምስለ አርዳኢሁ መንገለ ባሕር ወተለውዎ ብዙኃን ጥቀ እምገሊላ ወእምይሁዳ ወእምኢየሩሳሌም ወእምኤዶምያስ ወእማዕዶተ ዮርዳኖስ ወእምጢሮስ ወእምሲዶና። ወብዙኃን ጥቀ መጽኡ ኀቤሁ ሰሚዖሙ ኵሎ ዘገብረ። ወይቤሎሙ ለአርዳኢሁ ያጸንሑ ሎቱ ሐመረ ከመ ኢይትጋፍዕዎ ሰብእ እስመ ለብዙኃን አሕየዎሙ ወያስተበቍዕዎ ከመ ይግስስዎ ኵሎሙ ሕሙማን ወእለሂ እኁዛነ አጋንንት ርኩሳን እምከመ ርእይዎ ይሰግዱ ሎቱ ወይጸርሑ እንዘ ይብሉ አንተ ውእቱ ወልደ እግዚአብሔር። ወብዙኃ ይጌሥጾሙ ከመ ገሃደ ኢይረስይዎ። በእንተ ኅርየቶሙ ለሐዋርያት። ወዐርገ ደብረ ወጸውዐ እለ ፈቀደ ወሖሩ ኀቤሁ ወኀረየ 12 ሐዋርያተ ወረሰዮሙ ከመ የሀልዉ ምስሌሁ ወፈነዎሙ ይስብኩ ወአብሖሙ ያውፅኡ አጋንንተ ወይፈውሱ ድውያነ። ወሰመዮሙ በበአስማቲሆሙ ወሰመዮ ለስምዖን ጴጥሮስ ወለያዕቆብ ወልደ ዘብዴዎስ ወለዮሐንስ እኁሁ ሰመዮሙ ቦአኔርጌስ ደቂቀ ነጐድጓድ ብሂል ወእንድርያስ ወፊልጶስ ወበርተሎሜዎስ ወማቴዎስ ወቶማስ ወያዕቆብ ወልደ እልፍዮስ ወታዴዎስ ወስምዖን ቀነናዊ ወይሁዳ አስቆሮታዊ ዘአግብኦ። ወበዊኦ ቤተ መጽኡ ካዕበ አሕዛብ ብዙኃን እስከ ኢያበውሕዎ ይብላዕ እክለ ዘከመ አስተዋደይዎ ከመ ያወፅእ አጋንንተ በብኤል ዜቡል። ወሰሚዖሙ አዝማዲሁ መጽኡ የአኀዝዎ እስመ ስሕወ ልቡ ይቤልዎሙ። ወጸሐፍትኒ እለ ወረዱ እምኢየሩሳሌም ይቤሉ ብኤል ዜቡል አኀዞ ወበመልአኮሙ ለአጋንንት ያወፅኦሙ ለአጋንንት። ወጸውዖሙ እግዚእ ኢየሱስ ወመሰለ ሎሙ ወይቤሎሙ እፎ ይክል ሰይጣን ለሰይጣን አውፅኦቶ? ወመንግሥትኒ ዘበበይናቲሃ ትትናፈቅ ኢትቀውም ይእቲ መንግሥት። ወእመኒ ቤት ተናፈቀት በበይናቲሃ ኢትቀውም ይእቲ ቤት። ወሰይጣንሂ ለእመ ተንሥአ በበይናቲሁ ወተናፈቀ ኢይቀውም፣ አላ ማኅለቅተ ይረክብ። ወአልቦ ዘይክል በዊአ ቤተ ኃያል ወበርብሮተ ንዋዩ ለእመ ኢቀደመ አሲሮቶ ለኃያል ወእምዝ ይበረብር ቤቶ። አማን እብለክሙ ኵሉ ኃጢአት ወፅርፈት ይትኀደግ ለእጓለ እመሕያው ወዘሰ ፀረፈ ዲበ መንፈስ ቅዱስ ኢይትኀደግ ሎቱ ለዓለም ወይትኴነን በደይን ለዝሉፉ። እስመ ይቤሉ ጋኔን ርኩስ አኀዞ። ወመጽኡ እሙ ወአኀዊሁ ወቆሙ አፍአ ወለአኩ ኀቤሁ ይጸውዕዎ። ወይነብሩ ሰብእ ብዙኃን ምስሌሁ ወይቤልዎ ነዮሙ እምከኒ ወአኀዊከኒ አፍአ ይቀውሙ ወየኀሥሡከ። ወአውሥአ ወይቤሎሙ መኑ ይእቲ እምየ ወእለ መኑ እሙንቱ አኀውየ? ወነጸሮሙ ለእለ ይነብሩ ዐውዶ ወይቤ ነዮሙ እምየኒ ወአኀውየኒ። እስመ ኵሉ ዘይገብር ፈቃዶ ለእግዚአብሔር ውእቱ እኁየኒ ወእኅትየኒ ወእምየኒ። ወንጌል ዘማርቆስ ምዕራፍ 4። ወአኀዘ ካዕበ ይምሀሮሙ ለአሕዛብ እንተ መንገለ ባሕር ወተጋብኡ ኀቤሁ ብዙኃን ሰብእ እስከ ሶበ የዐርግ ውስተ ሐመር ወይነብር ወኵሉ ሰብእ ውስተ ምድር ይቀውሙ። በእንተ ምሳሌ ዘይዘርእ። ወመሀሮሙ ወመሰለ ሎሙ ብዙኀ ወይቤሎሙ እንዘ ይሜህሮሙ ስምዑ ወፈረ ዘይዘርእ ይዝራእ። ወእንዘ ይዘርእ ቦ ዘወድቀ ውስተ ፍኖት ወመጽኡ አዕዋፍ ወበልዕዎ። ወቦ ዘወድቀ ውስተ ኰኵሕ ኀበ አልቦ መሬት ብዙኅ ወፍጡነ በቈለ እስመ አልቦ ዕመቅ ለመሬቱ። ወሰሪቆ ፀሐይ አውዐዮ እስመ ኢኮነ ዕሙቀ መሬቱ ወአልቦ ሥርው የብሰ። ወቦ ዘወድቀ ውስተ ሦክ ወኀነቆ ሦክ ወኢፈርየ። ወቦ ዘወድቀ ውስተ ምድር ሠናይት ወበቈለ ወልህቀ ወፈረየ ወወሀበ ፍሬ ቦ ዘ30 ወቦ ዘ60 ወቦ ዘ100። ወይቤሎሙ ዘቦ እዝን ሰሚዐ ለይስማዕ። ወእምዝ በባሕቲቶሙ ተስእልዎ እሊአሁ ምስለ 12 አርዳኢሁ ምሳሌሁ። ወይቤሎሙ ለክሙ ተውህበ ታእምሩ ምስጢራ ለመንግሥተ እግዚአብሔር ወለእለሰ አፍአ በምሳሌ ኵሉ ይከውኖሙ። ከመ ርእየ ይርአዩ ወኢያእምሩ ወሰሚዐ ይስምዑ ወኢይለብዉ ከመ ኢይነስሑ ወኢይሠሀሎሙ ወኢይትኀደግ ሎሙ ኃጢአቶሙ። ወይቤሎሙ ኢተአምሩኑ ዛተ ምሳሌ? እፎ እንከ ተአምሩ ኵሎ አምሳለ። ዘይዘርእሰ ቃለ እግዚአብሔር ይዘርእ። ወእሉ እሙንቱ እለ ውስተ ፍኖት ኀበ ተዘርአ ቃል ወእምከመ ሰምዑ ቃለ ይመጽእ ሰይጣን ሶቤሃ ወይነሥእ እምልቦሙ ቃለ ዘተዘርአ። ወእሉ ካዕበ እሙንቱ ዘውስተ ኰኵሕ ተዘርኡ እለ ይሰምዑ ቃለ ወይትዌከፍዎ ሶቤሃ በፍሥሐ ወአልቦሙ ሥርው ለጊዜሃ ዳእሙ እሙንቱ ወእምከመሰ ኮነ ምንዳቤ ወስደት በእንተዝ ቃል የዐልዉ ሶቤሃ። ወእሉ እሙንቱ እለ ውስተ ሦክ ተዘርኡ እለ ይሰምዕዎ ለቃል ወሕሊና ዝንቱ ዓለም ወፍትወተ ብዕል ወባዕድኒ ኵሉ ፍትወት ይበውኡ ወየኀንቅዎ ለቃል ወኢይፈሪ። ወእሉ እሙንቱ እለ ውስተ ምድር ሠናይት ተዘርኡ እለ ይሰምዑ ቃለ ወይትዌከፍዎ ወይፈርዩ አሐዱ በ30 ወአሐዱ በ60 ወአሐዱ በ100። ወይቤሎሙ አልቦ ዘየኀትው ማኅቶተ ከመ ያንብርዋ ታሕተ ከፈር አው ታሕተ ዐራት አላ ከመ ያንብርዋ ዲበ ተቅዋማ። ወአልቦ ኅቡእ ዘኢይትከበት ወአልቦ ክዱን ዘኢይትከሠት። ዘቦ እዝን ሰሚዐ ለይስማዕ። ወይቤሎሙ ለብዉ ዘትሰምዑ በውእቱ መስፈርት ዘሰፈርክሙ ይሰፍሩ ለክሙ ወይዌስኩክሙ። እስመ ለዘቦ ይሁብዎ ወይዌስክዎ ወለዘሰ አልቦ እለሂ ቦ የሀይድዎ። በእንተ ዘርእ ወማእረር። ወይቤሎሙ ከመዝ ይእቲ መንግሥተ ሰማያት ከመ ብእሲ ዘዘርአ ሠናየ ዘርአ ውስተ ገራህቱ። ወነዊሞ ይትነሣእ መዓልተ ወሌሊተ ወይዋሕዮ ወዘርኡ ይፈሪ ወይልህቅ። ወውእቱሰ የአምር ከመ ትሁብ ምድር ፍሬሃ ቀዳማዌ ሣዕረ ወእምዝ ሰብለ ወእምሰብሉ ይመልእ ፍጹመ ሠዊተ። ወሶበ ፈጸመ ፈርዮተ ሶቤሃ ይፌኑ ማዕጸደ እስመ በጽሐ ማእረር። በእንተ ኅጠተ ሰናፔ። ወይቤ በምንት አስተማስላ ለመንግሥተ እግዚአብሔር ወምንተ ትመስል? ከመ ኅጠተ ሰናፔ እንተ ተዘርአት ውስተ ምድር ወትንእስ እምኵሉ አዝርእት ዘውስተ ምድር ወእምከመ ዘርእዋ ትበቍል ወተዐቢ እምኵሎን አሕማላት ወትገብር አዕጹቀ ዐበይተ እስከ ይክሉ አዕዋፈ ሰማይ አጽልሎ ታሕተ አዕጹቂሃ። ወበዘከመዝ አምሳል ተናገሮሙ ቃሎ በአምጣነ ይክሉ ሰሚዐ። ወዘእንበለ ምሳሌሰ ኢተናገሮሙ ወበባሕቲቶሙ ይፌክር ለአርዳኢሁ ኵሎ። ወይእተ አሚረ መስዮ ይቤሎሙ ለአርዳኢሁ ንዕዱ ማዕዶተ። ወኀደጎሙ ለሕዝብ ወነሥእዎ በሐመር ወቦ ካልአትኒ አሕማር ምስሌሆሙ። ወመጽአ ዐውሎ ዐቢይ ነፋስ ወይሰወጥ ማይ እሞገድ ውስተ ሐመር እስከ መልአ ማይ ውስተ ሐመር። ወውእቱሰ መንገለ ከዋላ ሐመር ተተርኢሶ ኖመ። ወአንቅህዎ ወይቤልዎ ሊቅ ኢያሐዝነከኑ እንዘ ንመውት? በእንተ ዘከመ ገሠጻ ለባሕር። ወተንሥአ ወገሠጾሙ ለነፋሳት ወይቤላ ለባሕር ተፈጸሚ ወአርምሚ። ወኀደገ ነፋስ ወኮነ ዛኅን ዐቢይ። ወይቤሎሙ ምንትኑ ያፈርሀክሙ ኦ ድኩማን ከመዝኑ አልብክሙ ሃይማኖት? ወፈርሁ ዐቢየ ፍርሃተ ወተባሀሉ በበይናቲሆሙ መኑ እንጋ ውእቱ ዝንቱ ዘይትኤዘዙ ሎቱ ባሕርኒ ወነፋሳትኒ። ወንጌል ዘማርቆስ ምዕራፍ 5። በእንተ ሌጌዎን። ወበጺሖሙ ማዕዶተ ባሕር ኀበ ብሔረ ጌርጌሴኖን። ወወሪዶ እምሐመር ተቀበሎ ሶቤሃ ብእሲ ወፂኦ እመቃብር ዘእኩይ ጋኔን ላዕሌሁ ወይነብር ውስተ መቃብር ወስእንዎ አውፅኦቶ በመዋቅሕትኒ እንዘ ዘልፈ ይሞቅሕዎ ወአልቦ ዘይክል አድክሞቶ። እስመ መዋቅሕተኒ ይሰብር ወሰናስለኒ ይቀጠቅጥ ወየዐቅብዎ ደቅ። ወዘልፈ የአወዩ መዓልተ ወሌሊተ በውስተ መቃብር ወበውስተ አድባር ወይጌምድ ሥጋሁ በእብን። ወሶበ ርእዮ ለእግዚእ ኢየሱስ እምርሑቅ ሮጸ ወሰገደ ሎቱ። ወጸርሐ በዐቢይ ቃል ወይቤ ምንት ብየ ምስሌከ ኢየሱስ ወልደ እግዚአብሔር ልዑል አምሕለከ በእግዚአብሔር ከመ ኢትሣቅየኒ። እስመ ይቤሎ ለውእቱ ጋኔን እኩይ ፃእ እምላዕሌሁ። ወተስእሎ እግዚእ ኢየሱስ ወይቤሎ መኑ ስምከ? ወይቤሎ ውእቱ ጋኔን ሌጌዎን ስምየ እስመ ብዙኃን ንሕነ። ወአስተብቍዖ ብዙኃ ከመ ኢይስድዶ አፍአ እምብሔር። ወቦ ህየ መራእየ አሕርው ብዙኅ ይትረአይ መንገለ ደብር። ወአስተብቍዕዎ ብዙኃ ወይቤልዎ ፈንወነ ውስተ አሕርው ከመ ንባእ ላዕሌሆሙ። ወአብሖሙ እግዚእ ኢየሱስ ወወፂኦሙ እሙንቱ አጋንንት ቦኡ ላዕለ አሕርው ወአብዱ እሙንቱ መራእይ ወጸድፉ ውስተ ባሕር ወኮኑ መጠነ 2000 ወሞቱ በውስተ ባሕር። ወጐዩ ኖሎት ወዜነዉ ለአህጉር ወለአዕጻዳት ወወፅኡ ይርአዩ ዘኮነ። ወመጽኡ ኀበ እግዚእ ኢየሱስ ወረከብዎ ለዘጋኔን አኀዞ እንዘ ይነብር ዳኅነ ወልቡ ገብኦ ወልቡሰ ልብሶ ዝኩ ዘአኀዞ ሌጌዎን ወፈርሁ። ወዜነውዎሙ እለ ርእዩ ዘከመ ኮነ ዘጋኔን ወዘበእንተ አሕርው። ወአኀዙ ያስተብቍዕዎ ከመ ይፃእ እምደወሎሙ። ወዐሪጎ ሐመረ አስተብቍዖ ውእቱ ዘጋኔን ይሑር ምስሌሁ። ወከልኦ እግዚእ ኢየሱስ ወይቤሎ ሑር ቤተከ ኀበ እሊአከ ወንግር ኵሎ ዘገብረ ለከ እግዚአብሔር ወተሣሃለከ። ወሖረ ወአኀዘ ይስብክ በ10 አህጉር ኵሎ ዘገብረ ሎቱ እግዚእ ኢየሱስ ወአንከሩ ኵሎሙ። ወካዕበ ዐደወ እግዚእ ኢየሱስ በሐመር ማዕዶተ ወተጋብኡ ብዙኅ ሰብእ ኀቤሁ በኀበ ሐይቀ ባሕር። በእንተ ወለተ መጋቤ ምኵራብ። ወመጽአ ኀቤሁ አሐዱ ብእሲ መጋቤ ምኵራብ ዘስሙ ኢያኢሮስ ወርእዮ ሰገደ ሎቱ ታሕተ እገሪሁ። ወብዙኃ አስተብቍዖ ወይቤ ወለትየ አልጸቀት ትሙት ወባሕቱ ነዓ ደይ እዴከ ላዕሌሃ ወተሐዩ። ወሖረ ምስሌሁ ወተለውዎ ብዙኃን ሰብእ ወተጋፍዕዎ። በእንተ እንተ ይውሕዛ ደም። ወመጽአት ብእሲት እንተ ደም ይውሕዛ እም12 ክረምት ወብዙኀ አሕመምዋ ብዙኃን ዐቀብተ ሥራይ እንዘ ይፌውስዋ ወአስተዋጽአት ኵሎ ንዋያ ወአኅለቀት ወአልቦ ዘበቍዓ ዘእንበለ ዳእሙ ዘአልሐማ ፈድፋደ። ወሰሚዓ በእንተ እግዚእ ኢየሱስ መጽአት ወቦአት ማእከለ ሰብእ ወገሰሰት ጽንፈ ልብሱ በድኅሬሁ እንዘ ትብል እምከመ ገሰስኩ ጽንፈ ልብሱ አሐዩ። ወሶቤሃ ነጽፈ ነቅዐ ደማ ወአንከረት ርእሳ ከመ ሐይወት እምደዌሃ። ወአእመረ እግዚእ ኢየሱስ ሶቤሃ ከመ ወፅአ ኃይል እምኔሁ ወተመይጦ ኀበ ሰብእ ይቤሎሙ መኑ ገሰሰኒ ጽንፈ ልብስየ? ወይቤልዎ አርዳኢሁ ትሬኢ ሰብአ ይትጋፍዐከ ወትብል መኑ ገሰሰኒ? ወተመይጠ ከመ ይርአይ ዘገብረ ዘንተ። ወፈርሀት ይእቲ ብእሲት ወርዕደት ጥቀ እስመ አእመረት ዘኮነ ላዕሌሃ። ወመጽአት ኀበ እግዚእ ኢየሱስ ወሰገደት ሎቱ ወነገረቶ ኵሎ ጽድቀ። ወይቤላ ወለትየ ሃይማኖትኪ አሕየወተኪ እትዊ በሰላም ወሕየዊ እምደዌኪ። ወእንዘ ይትናገር ምስሌሃ መጽኡ ኀበ መጋቤ ምኵራብ ወይቤልዎ ወለትከሰ ሞተት ወኢታጻምዎ እንከ ለሊቅ። ወሰሚዖ እግዚእ ኢየሱስ እንዘ ይትናገርዎ ይቤሎ ለመጋቤ ምኵራብ ኢትፍራህ ተአመን ዳእሙ። ወከልአ ከመ አልቦ ዘይተልዎ ዘእንበለ ጴጥሮስ ወያዕቆብ ወዮሐንስ እኁሁ ለያዕቆብ። ወቦአ ቤቶ ለመጋቤ ምኵራብ ወረከቦሙ ይትሀወኩ ወይበክዩ ወየአወዩ ብዙኀ። ወቦአ ወይቤሎሙ ለምንት ትትሀወኩ ወትበክዩ? ሕፃንሰ ኢሞተት አላ ትነውም። ወሰሐቅዎ። ወእምዝ ሰደደ ኵሎ ወነሥኦሙ ለአቡሃ ወለእማ ለሕፃን ወእለ ምስሌሆሙ ወቦአ ኀበ ሀለወት ሕፃን። ወአኀዛ እዴሃ ለሕፃን ወይቤላ ጣቢታ ቁሚ ተንሥኢ ወለትየ ብሂል በትርጓሜሁ። ወተንሥአት ሶቤሃ ይእቲ ወለት ወአንሶሰወት ወ12 ክረምታ። ወደንገፁ ሶቤሃ ዐቢየ ድንጋፄ ወገሠጾሙ ብዙኀ ከመ አልቦ ዘየአምር ዘንተ ወአዘዘ የሀብዋ ዘትበልዕ። ወንጌል ዘማርቆስ ምዕራፍ 6። ዘከመ ሰበከ እግዚእ ኢየሱስ በናዝሬት። ወወፂኦ እምህየ ቦአ ሀገሮ ወተለውዎ አርዳኢሁ። ወበሰንበት መሀሮሙ በምኵራብ ወብዙኃን ያጸምእዎ ወያነክሩ እንዘ ይብሉ እምአይቴ ሎቱ ዝንቱ ኵሉ ትምህርት ወምንትኑ ዛቲ ጥበብ እንተ ተውህበት ሎቱ ወዝኒ ኃይል ዘይትገበር በእደዊሁ። አኮኑ ዝንቱ ውእቱ ወልዱ ለጸራቢ ወልደ ማርያም ወአኀዊሁኒ ያዕቆብ ወዮሳ ወይሁዳ ወስምዖን ወአኮኑ አኃቲሁኒ ሀለዋ ዝየ ኀቤነ? ወተዐቅፉ በእንቲአሁ። ወይቤሎሙ እግዚእ ኢየሱስ ኢኮነ ምኑነ ነቢይ ዘእንበለ በሀገሩ ወበቤቱ ወበኀበ አዝማዲሁ። ወኢገብረ ኃይለ በህየ ዘእንበለ ኅዳጣን ድውያን እለ አንበረ እዴሁ ዲቤሆሙ ወአሕየዎሙ። ወአንከረ ኢአሚኖቶሙ ወአንሶሰወ ውስተ አህጉረ አድያም እንዘ ይሜህር። በእንተ ዘከመ ፈነዎሙ ለሐዋርያት ይስብኩ። ወጸውዖሙ ለ12 ሐዋርያት ወፈነዎሙ በበክልኤቱ ወአብሖሙ ላዕለ አጋንንት እኩያን። ወአዘዞሙ ከመ አልቦ ዘይሠንቁ ለፍኖት ወኢይንሥኡ ዘእንበለ በትር ባሕቲታ ወኢኅብስተ ወኢጽፍነተ ወኢጸሪቀ ውስተ ቅናቶሙ ዘእንበለ አሣእን ዘውስተ እገሪሆሙ ወኢይልበሱ ክልኤ ክዳናተ። ወይቤሎሙ ቤተ ኀበ ቦእክሙ ህየ ንበሩ እስከ አመ ትወፅኡ እምህየ። ወብሔረ ኀበ ኢተወክፉክሙ ወኢሰምዑክሙ ወፂአክሙ እምህየ ንግፉ ጸበለ እገሪክሙ ከመ ይኩን ስምዐ ላዕሌሆሙ። አማን እብለክሙ ከመ ይረክባ ሣኅተ ሰዶም ወገሞራ አመ ዕለተ ደይን እምይእቲ ሀገር። ወወፂኦሙ ሰበኩ ውስተ ኵሉ አህጉር ከመ ኵሉ ይነስሑ። ወብዙኃነ አጋንንተ ያወፅኡ ወይቀብእዎሙ ቅብአ ለብዙኃን ድውያን ወየሐይዉ። በእንተ ዮሐንስ ወሄሮድስ። ወሰምዐ ሄሮድስ ንጉሥ እስመ ክሡተ ኮነ ስሙ ወይቤ ዮሐንስ መጥምቅ ተንሥአ እምውታን ወበእንተዝ ይረድኦ ኃይል። ወቦ እለ ይቤሉ ኤልያስ ውእቱ ወቦ እለ ይቤሉ ነቢይ ውእቱ ወቦ እለ ይቤሉ ከመ አሐዱ እምነቢያት። ወሰሚዖ ሄሮድስ ይቤ ዮሐንስ ውእቱ ዘአነ መተርኩ ርእሶ ውእቱ ተንሥአ እምውታን። እስመ ውእቱ ሄሮድስ ፈነወ አግብርቲሁ ወአኀዞ ለዮሐንስ ወሞቅሖ በእንተ ሄሮድያዳ ብእሲተ ፊልጶስ እኁሁ እስመ ኪያሃ አውሰበ። እስመ ይቤሎ ዮሐንስ ለሄሮድስ ኢይከውነከ ታውስብ ብእሲተ እኁከ። ወተቀየመቶ ሄሮድያዳ ወፈቀደት ታቅትሎ ወስእነት። ወይፈርሆ ሄሮድስ ለዮሐንስ እስመ የአምር ከመ ብእሲ ጻድቅ ወቅዱስ ውእቱ ወይትዐቀቦ ወብዙኀ ይሰምዕ በኀቤሁ ወይፈቅድ ይርአይ ተአምረ ዘይገብር ወያስተሐውዝ ወይፈቅድ ይስምዖ። ወኮነት ዕለት አመ ይገብር ሄሮድስ በዓለ ዘዕለተ ተወልደ ወአምስሐ መኳንንቲሁ ወመላእክቲሁ ወመሳፍንቲሁ ወመገብቶ ወዐበይተ ሀገረ ገሊላ። ወቦአት ወለተ ሄሮድያዳ ወዘፈነት ሎቱ ወአሥመረቶ ለሄሮድስ ወለእለ ይረፍቁ ምስሌሁ። ወይቤላ ንጉሥ ለይእቲ ወለት ሰአልኒ ዘትፈቅዲ ወእሁበኪ። ወመሐለ ላቲ ከመ የሀባ ዘሰአለቶ እስከ መንፈቀ መንግሥቱ። ወወፅአት ወትቤላ ለእማ ምንተ እስአሎ። ወትቤላ ርእሶ ለዮሐንስ መጥምቅ። ወቦአት ሶቤሃ ኀበ ንጉሥ እንዘ ትጐጕእ ወሰአለቶ ወትቤሎ እፈቅድ ይእዜ ተሀበኒ ርእሶ ለዮሐንስ መጥምቅ በጻሕል። ወተከዘ ንጉሥ በእንተ መሐላሁ ወበእንተሂ እለ ይረፍቁ ምስሌሁ ወኢፈቀደ ይእበያ። ወፈነወ ንጉሥ ሶቤሃ መስተራትዓተ ሐራ ወአዘዘ ያምጽኡ ርእሶ። ወሖሩ ወመተሩ ርእሶ ለዮሐንስ በቤተ ሞቅሕ ወአምጽኡ ርእሶ በጻሕል ወወሀብዋ ለይእቲ ወለት ወይእቲኒ ወለት ወሀበት ለእማ። ወሰሚዖሙ አርዳኢሁ ሖሩ ወነሥኡ በድኖ ለዮሐንስ ወቀበርዎ። ወተጋብኡ ሐዋርያት ኀበ እግዚእ ኢየሱስ ወነገርዎ ኵሎ ዘገብሩ ወዘከመ መሀሩ። ወይቤሎሙ ንዑ ንፃእ ገዳመ ባሕቲተነ ወታዕርፉ ሕቀ። እስመ ብዙኃን እለ የሐውሩ ወይመጽኡ ወኢያበውሕዎሙ ይብልዑ እክለ። እስመ ኢያስተርከቡ። ወሖሩ ሐቅለ በሐመር ባሕቲቶሙ ወርእይዎሙ እንዘ የሐውሩ ወአእመርዎሙ ብዙኃን ወሖሩ እንተ እግር ኀቤሁ እምኵሉ አህጉር ወተቃደምዎሙ ወመጽኡ ኀቤሁ። በእንተ ኀምስ ኅብስት። ወወፂኦ እግዚእ ኢየሱስ ርእየ ብዙኃነ ሰብአ ወመሀሮሙ እስመ ከመ አባግዕ ዘአልቦ ኖላዊ እሙንቱ ወአኀዘ ይምሀሮሙ ብዙኀ። ወእምድኅረ ብዙኅ ሰዓት መጽኡ አርዳኢሁ ወይቤልዎ ሐቅል ውእቱ ዝ ብሔር ወመስየሂ ወድአ ሰዓት። ሰዐር ሰብአ ይሑሩ ውስተ አህጉር ወአዕጻዳት ወይሣየጡ ሎሙ ሲሳየ እስመ አልቦሙ ዘይበልዑ። ወአውሥአ ወይቤሎሙ ሀብዎሙ አንትሙ ዘይበልዑ። ወይቤልዎ ንሑርኑ ንሣየጥ በ200 ዲናር ኅብስተ ወነሀቦሙ ይብልዑ። ወይቤሎሙ ሑሩ ርእዩ ሚ መጠን ኅብስት ብክሙ። ወርእዮሙ ይቤልዎ ኀምስ ኅብስት ወክልኤቲ ዓሣት። ወአዘዞሙ ለኵሎሙ ይርፍቁ በበምርፋቃቲሆሙ ዲበ ሐመልማለ ሣዕር። ወረፈቁ በበምርፋቃቲሆሙ በበ100 ወበበ50። ወነሥኦ ለኀምስ ኅብስት ወለክልኤቲ ዓሣት ወነጸረ ሰማየ ወባረከ ወፈተተ ኅብስተ ወወሀቦሙ ለአርዳኢሁ ያቅርቡ ሎሙ። ወከፈሎሙ ለኵሎሙ እምክልኤቲ ዓሣትኒ ወበልዑ ኵሎሙ ወጸግቡ። ወዘአግኀሡ ዘተርፈ ፍተታት መልአ 12 መሣይምተ ወእምዓሣሁኒ። ወእለሰ በልዕዎ ለውእቱ ኅብስት ዕደው 500። ወአገበሮሙ ሶቤሃ ለአርዳኢሁ ወአዘዞሙ ይዕርጉ ሐመረ ወይቅድምዎ ማዕዶተ ቤተ ሳይዳ እስከ ሶበ ይስዕሮሙ ለሕዝብ። ወፈነዎሙ ወኀለፈ እምህየ ወዐርገ ደብረ ከመ ይጸሊ። በእንተ ዘከመ ሖረ ዲበ ባሕር። ወመስዮ ብሔር ሀለወት ሐመር ማእከለ ባሕር ወውእቱሰ ባሕቲቱ ሀሎ ውስተ ምድር። ወርእዮሙ እንዘ የሐውሩ ወጥቀ ይትመነደቡ ወየሐምሞሙ ነፋስ እስመ እምገጾሙ ውእቱ። ወበራብዕት ሰዓተ ሌሊት መጽአ እግዚእ ኢየሱስ ኀቤሆሙ እንዘ የሐውር ዲበ ባሕር ወፈቀደ ይትዐደዎሙ። ወሶበ ርእይዎ የሐውር ዲበ ባሕር መሰሎሙ ምትሃተ ወኵሎሙ ርእይዎ ወደንገፁ ወአውየዉ። ወነበቦሙ ሶቤሃ ወይቤሎሙ ተአመኑ ከመ አነ ውእቱ ወኢትፍርሁ። ወዐርገ ኀቤሆሙ ውስተ ሐመር ወኀደገ ነፋስ ወፈድፋደ ተደሙ ወአንከርዎ። ወአመሂ ኅብስት ኢለበውዎ እስመ ጽሉል ልቦሙ። ዘከመ ገብረ መንክራተ በጌንሴሬጥ በገሲሰ ጽንፈ ልብስ። ወዐደዉ ወበጽሑ ምድረ ጌንሴሬጥ ወአርሰዩ ህየ ሐመሮሙ። ወወፂኦሙ እምሐመር አእመርዎ ሶቤሃ ሰብአ ይእቲ ሀገር ወሮጹ ውስተ ኵሉ በሐውርት ወአምጽኡ ድውያነ በዓራታት ወይወስዱ ኀበ ሰምዑ ከመ ሀሎ ውእቱ ህየ። ወውስተ አህጉር ወአዕጻዳት ኀበ ቦአ ወውስተ ምስያጣት ያነብርዎሙ ለድውያን ወያስተበቍዕዎ ከመ ይግስሱ ጽንፈ ልብሱ ወኵሎሙ እለ ገሰስዎ የሐይዉ። ወንጌል ዘማርቆስ ምዕራፍ 7። በእንተ ፈሪሳውያን ወሥርዓቶሙ ለአይሁድ። ወተጋብኡ ኀቤሁ ጸሐፍት ወፈሪሳውያን መጺኦሙ እምኢየሩሳሌም። ወርእይዎሙ ለአርዳኢሁ እንዘ ይበልዑ እክለ ዘእንበለ ይትኀፀቡ እደዊሆሙ። እስመ ፈሪሳውያንሰ ወኵሎሙ አይሁድ ለእመ በሕቁ ኢተኀፅቡ እደዊሆሙ ኢይበልዑ እክለ። እስመ የዐቅቡ ሥርዓቶሙ ለረበናት። ወዘሂ ተሣየጡ እምስያጥ ኢይበልዑ ለእመ ኢያጥመቅዎ በማይ። ወባዕደኒ ብዙኀ ሕርመተ ዘይትዐቀቡ ወያጠምቁ ጽዋዓተኒ ወቆሳቁሳተኒ ወጽሕርታተኒ ወዓራታተ። በእንተ እለ ኀደጉ ትእዛዘ እግዚአብሔር። ወይቤልዎ ጸሐፍት ወፈሪሳውያን ለምንት ኢየሐውሩ አርዳኢከ በከመ ሠርዑ ረበናት ወዘእንበለ ይትኀፀቡ እደዊሆሙ ይበልዑ እክለ። ወይቤሎሙ ኦ መደልዋን ሠናየ ተነበየ ኢሳይያስ ላዕሌክሙ በከመ ጽሑፍ ዝንቱ ሕዝብ በከናፍሪሆሙ ያከብሩኒ ወበልቦሙሰ ነዋኀ ይርሕቁ እምኔየ። ወከንቶ ያመልኩኒ ወይሜህሩ ሥርዓታተ ትእዛዛተ ሰብእ። ወየኀድጉ ትእዛዘ እግዚአብሔር ወየዐቅቡ ትእዛዛተ እጓለ እመሕያው ጥምቀታተ ቆሳቁሳት ወጽሕርታት ወጽዋዓት ወባዕደኒ ብዙኀ ዘይመስሎ ለዝንቱ። ወይቤሎሙ ርቱዕኑ ትዕልዉ ትእዛዘ እግዚአብሔር ከመ ትዕቀቡ ትእዛዘ ርእስክሙ። ወሙሴ ይቤ ለክሙ አክብር አባከ ወእመከ ወዘአሕሠመ ቃለ ላዕለ አቡሁ ወእሙ ሞተ ለይሙት። ወአንትሙሰ ትብሉ ዘይቤሎ ለአቡሁ አው ለእሙ ቁርባን ዘረባሕከ እምኔየ ብሂል ኢታበውህዎ ይግበር ምንተኒ ለአቡሁ ወለእሙ ወትስዕሩ ቃለ እግዚአብሔር በእንተ ትእዛዝ ዘሠራዕክሙ። ወዓዲ ብዙኀ በአምሳለ ዝንቱ ዘትገብሩ። ወጸውዖሙ ካዕበ ለሕዝብ ወይቤሎሙ ስምዑ ኵልክሙ ወለብዉ። አልቦ ዘይበውእ እምአፍአ ውስተ አፉሁ ለሰብእ ዘይክል አርኵሶቶ ዘእንበለ ዳእሙ ዘይወፅእ እምልቡ ለሰብእ ውእቱ ያረኵሶ ለሰብእ። ዘቦ እዝን ሰሚዐ ለይስማዕ። ወበዊኦ ቤተ እምኀበ ሕዝብ ተስእልዎ አርዳኢሁ ዘንተ አምሳለ ወይቤሎሙ ከመዝኑ አንትሙሂ ኢትሌብዉ ኢተአምሩኑ ከመ ኵሉ ዘእምአፍአ ይበውእ ውስተ ሰብእ ኢይክል አርኵሶቶ እስመ ኢይበውእ ውስተ ልቡ ዘእንበለ ዳእሙ ውስተ ከርሡ ክመ ወጽብኡ ይትከዐው እንዘ ያነጽሕ ኵሎ መባልዕተ። ወይቤሎሙ ዘይወፅእ እምኔሁ ለሰብእ ውእቱ ያረኵሶ ለሰብእ እስመ እምውስጠ ልቡ ለሰብእ ይወፅእ ኵሉ ሕሊና እኩይ ዘውእቱ ዝሙት ወስርቅ ወቀቲል ወሐዊረ ብእሲተ ብእሲ ወትዕግልት ወእከይ ወጕሕሉት ወጽልሑት ወምርዓት ወጽርፈት ወትዕቢት ወሕመሜ ዓይን ወእበድ። ዝንቱ ኵሉ እኩይ ዘይወፅእ እምውስጥ ወያረኵሶ ለሰብእ። ወተንሢኦ እምህየ ሖረ ብሔረ ጢሮስ ወሲዶና ወቦአ ቤተ ወኢፈቀደ ያእምሮ መኑሂ ወስእነ ተከብቶ። በእንተ ብእሲት ሲሮፊኒቃዊት። ወእምዝ ሰምዐት ብእሲት በእንቲአሁ እንተ ጋኔን እኩይ አኀዘ ላቲ ወለታ ወቦአት ወሰገደት ሎቱ ታሕተ እገሪሁ። ወአረማዊት ይእቲ ብእሲት ወሲሮፊኒቂሳዊት ወሰአለቶ ያውፅእ ጋኔነ እምወለታ። ወይቤላ እግዚእ ኢየሱስ ኅድጊ ቅድመ ምዕረ ይጽገቡ ውሉድ እስመ ኢኮነ ሠናየ ነሢአ ኅብስተ ውሉድ ወውሂብ ለከለባት። ወተሰጥወቶ ወትቤሎ እወ እግዚኦ ከለባትኒ ይበልዑ በታሕተ ማእድ ፍርፋራተ ዘያወድቁ ደቂቅ። ወይቤላ በእንተዝ ቃልኪ ሑሪ ወፅአ ውእቱ ጋኔን እምወለትኪ። ወአተወት ቤታ ወረከበታ ለወለታ ልብስታ ወትነብር ዲበ ዓራታ ወኀደጋ ጋኔና። ወኀሊፎ ካዕበ እምጢሮስ ሖረ እንተ ሲዶና ላዕለ ገሊላ ማእከለ 10ቱ አህጉር። በእንተ በሃም። ወአምጽኡ ኀቤሁ በሃመ ወጽሙመ ወአስተብቍዕዎ ከመ ይደይ እዴሁ ላዕሌሁ። ወአግኀሦ እምኀበ ሰብእ በባሕቲቶሙ ወወደየ አጻብዒሁ ውስተ እዘኒሁ ወተፍአ ወገሰሰ ልሳኖ ወነጸረ ሰማየ ወአስተምሐረ ወይቤሎ ኤፍታሄ ኤፍታሄ ተረኀው ብሂል። ወሶቤሃ ተከሥተ እዘኒሁ ወተፈትሐ ማእሰረ ልሳኑ ወተናገረ ርቱዐ። ወገሠጾሙ ኢይንግሩ ወኢለመኑሂ ወአምጣነ ይከልኦሙ ውእቱ ፈድፋደ ይነግሩ ሎቱ ወፈድፋደ ያነክሩ እንዘ ይብሉ ሚ ሠናይ ኵሎ ዘገብረ ለጽሙማን ያሰምዖሙ ወለበሃማን ያነብቦሙ። ወንጌል ዘማርቆስ ምዕራፍ 8። በእንተ ሰብዑ ኅብስት። ወይእተ አሚረ ካዕበ ብዙኅ ሰብእ ሀሎ ወአልቦሙ ዘይበልዑ ወጸውዖሙ ለአርዳኢሁ ወይቤሎሙ ያምህሩኒ እሉ ሰብእ ሣልሶሙ ዮም እንዘ ይጸንሑኒ ወአልቦሙ ዘይበልዑ። ወእመኒ ሰዐርክዎሙ ርኁባኒሆሙ ይእትዉ አብያቲሆሙ ይደክሙ በፍኖት እስመ ቦ እምኔሆሙ እምርሑቅ ዘመጽኡ። ወይቤልዎ አርዳኢሁ መኑ ዘይክል በዝየ በገዳም አጽግቦቶሙ ኅብስተ ለኵሉ ዝንቱ ሕዝብ። ወይቤሎሙ ሚ መጠን ሐባውዝ ብክሙ። ወይቤልዎ ሰብዑ። ወአዘዞሙ ለሰብእ ይርፍቁ ዲበ ምድር ወነሥኦን ለሰብዑ ኅብስት ወአእኰተ ወፈተተ ወወሀቦሙ ለአርዳኢሁ ያቅርቡ ሎሙ ወአቅረቡ ለሰብእ። ወቦሙ ዓሣኒ ኅዳጥ ወባረከ ኪያሁኒ ወይቤሎሙ አቅርቡ ሎሙ ዘኒ። ወበልዑ ወጸግቡ ወዘአግኀሡ ዘተርፈ ፍተታት መልአ ሰብዐተ አስፈሬዳተ። ወእለሰ በልዕዎ ይአክሉ 400 ወእምዝ ፈነዎሙ ሶቤሃ ይሑሩ። ወእምዝ ዐርገ ሐመረ ምስለ አርዳኢሁ ወበጽሐ ውስተ ደወለ ድልማኑታ። ዘከመ ኀሠሡ ትእምርተ እምሰማይ። ወወፅኡ ፈሪሳውያን ወአኀዙ ይትኀሠሥዎ ወይሰአልዎ ትእምርተ እምሰማይ እንዘ ያሜክርዎ። ወተከዘ በመንፈሱ ወይቤ ምንትኑ ተኀሥሥ ትእምርተ ዛቲ ትውልድ። አማን እብለክሙ ከመ ኢይትወሀባ ለዛቲ ትውልድ ትእምርት። ወኀደጎሙ ወዐርገ ካዕበ ሐመረ ወሖረ ማዕዶተ። ወረስዑ ነሢአ ኅብስት ወአልቦሙ ዘእንበለ አሐቲ ኅብስት ምስሌሆሙ ውስተ ሐመር። በእንተ ብሑአ ፈሪሳውያን። ወአዘዞሙ ወይቤሎሙ ዑቁ ወተዐቀቡ እምነ ብሑኦሙ ለፈሪሳውያን ወእምነ ብሑኦሙ ለሄሮድሳውያን። ወሐለዩ በበይናቲሆሙ ወይቤሉ እስመሁ እንጋ ኅብስተ ኢነሣእነ ይብለነ። ወአእመሮሙ እግዚእ ኢየሱስ ወይቤሎሙ ምንተኑ ትሔልዩ በልብክሙ እስመሁ ኅብስት አልብክሙ ዓዲኑ ኢተአምሩ ወኢትሌብዉ ልብክሙኑ ጽሉል። አዕይንት ብክሙ ወኢትሬእዩ ወእዝን ብክሙ ወኢትሰምዑ ወኢትዜከሩኑ። ዘአመ ኀምስ ኅብስት ፈተትኩ ለ5000 ብእሲ ሚ መጠነ አግኀሥክሙ አክፋረ ዘመልአ ፍተታተ ዘተርፈ። ወይቤልዎ 12። ወይቤሎሙ አመኬ ሰብዑ ኅብስተ ለ400 ብእሲ ሚ መጠነ አግኀሥክሙ አስፈሬዳተ ዘመልአ ፍተታተ ዘተርፈ። ወይቤልዎ ሰብዑ። ወይቤሎሙ እፎ እንከ ዘኢትሌብዉ። በእንተ ዕውር ዘቤተ ሳይዳ። ወበጽሑ ቤተ ሳይዳ ወአምጽኡ ኀቤሁ ዕውረ ወአስተብቍዕዎ ይግስሶ። ወአኀዞ በእዴሁ ለውእቱ ዕውር ወአውፅኦ አፍአ እምሀገር ወተፍአ ውስተ አዕይንቲሁ ወገሰሶ ወይቤሎ ምንተ ትሬኢ። ወነጸረ ወይቤ እሬኢ ሰብአ ከመ ዕፀው ያንሶስዉ። ወገሰሶ አዕይንቲሁ ካዕበ ወርእየ ዳኅነ ወነጸረ ኵሎ ብሩሀ። ወፈነዎ ቤቶ ወይቤሎ ኢትባእ ውስተ አዕጻዳት ወአልቦ ዘትነግር በውስተ ሀገርኒ። በእንተ ዘተሥእሎሙ በቂሳርያ። ወሖረ እግዚእ ኢየሱስ ወአርዳኢሁ ውስተ አህጉረ ቂሳርያ ዘፊልጶስ ወተሥእሎሙ ለአርዳኢሁ በፍኖት ወይቤሎሙ መነ ይብለኒ ሰብእ። ወይቤልዎ ዮሐንስሃ መጥምቀ አው ኤልያስሃ አው አሐዱ እምነቢያት። ወይቤሎሙ አንትሙኬ መነ ትብሉኒ። ወተሰጥዎ ጴጥሮስ ወይቤሎ አንተ ውእቱ ክርስቶስ። ወገሠጾሙ ከመ ኢይንግሩ ወኢለመኑሂ። በእንተ ትንቢት ዘሕማማት። ወአኀዘ ይምሀሮሙ ከመ ሀለዎ ለወልደ እጓለ እመሕያው ብዙኀ ያሕምምዎ ወያመክርዎ ረበናት ወሊቃነ ካህናት ወጸሐፍት ወይቀትልዎ ወይትነሣእ በሣልስት ዕለት። ወገሃደ ነገሮሙ ዘንተ ነገረ ወቀርበ ጴጥሮስ ወአኀዘ ይክልኦ። ወተመይጠ ወነጸረ ኀበ አርዳኢሁ ወገሠጾ ለጴጥሮስ ወይቤሎ ሑር እምድኅሬየ ሰይጣን እስመ ኢትሔሊ ዘእግዚአብሔር ዘእንበለ ዘእጓለ እመሕያው። በእንተ ኀዲገ ርእስ ዘክርስቲያን። ወጸውዖሙ ለሕዝብ ምስለ አርዳኢሁ ወይቤሎሙ ዘይፈቅድ ይጸመደኒ ይጽላእ ለነፍሱ ወያጥብዕ ወይጹር መስቀለ ሞቱ ወይትልወኒ። ወዘይፈቅድ ያድኅና ለነፍሱ ለይግድፋ ወዘሰ ገደፋ ለነፍሱ በእንቲአየ ወበእንተ ወንጌል ይረክባ። ወምንተ ይበቍዖ ለሰብእ ለእመ ኵሎ ዓለመ ረብሐ ወነፍሶ ሀጕለ። ወምንተ እምወሀበ ሰብእ ቤዛሃ ለነፍሱ። ወለዘኒ ኀፈረኒ ወኀፈረ ቃልየ በዛቲ ትውልድ ዘማእ ወኃጥእት ወልደ እጓለ እመሕያውኒ የኀፍሮ አመ ይመጽእ በስብሐተ አቡሁ ምስለ መላእክቲሁ ቅዱሳን። ወንጌል ዘማርቆስ ምዕራፍ 9። ወይቤሎሙ አማን እብለክሙ ሀለዉ ዝየ ይቀውሙ እለ ኢይጥዕምዎ ለሞት እስከ ይሬእይዋ ለመንግሥተ እግዚአብሔር እንዘ ትመጽእ በኃይል። ዘከመ ተወለጠ ራእዩ በደብረ ታቦር። ወአመ ሰዱስ ዕለት ነሥኦሙ እግዚእ ኢየሱስ ለጴጥሮስ ወለያዕቆብ ወለዮሐንስ ወአዕረጎሙ ደብረ ነዋኀ በባሕቲቶሙ። ወተወለጠ ራእዩ በቅድሜሆሙ ወአልባሲሁኒ በረቀ ወጻዕደወ ጥቀ ዘኢይክል መሐፒል ከማሁ አጻዕድዎቶ በዲበ ምድር። ወአስተርአይዎሙ ሙሴ ወኤልያስ እንዘ ይትናገሩ ምስለ እግዚእ ኢየሱስ። ወአውሥአ ጴጥሮስ ወይቤሎ ለእግዚእ ኢየሱስ ረቢ ይኄይሰነ ንንበር ዝየ ወንግበር ሠለስተ ማኅደረ አሐደ ለከ ወአሐደ ለሙሴ ወአሐደ ለኤልያስ ወኢየአምር ዘይብል እስመ ድንጉፃን እሙንቱ። ወመጽአ ደመና ብሩህ ወጸለሎሙ ወመጽአ ቃል እምደመና ዘይብል ዝንቱ ውእቱ ወልድየ ዘአፈቅር ወሎቱ ስምዕዎ። ወእምዝ ግብተ ነጺሮሙ አልቦ ዘርእዩ ዘእንበለ እግዚእ ኢየሱስ ባሕቲቱ ምስሌሆሙ። ወእንዘ ይወርዱ እምደብር አዘዞሙ እግዚእ ኢየሱስ ኢይንግሩ ወኢለመኑሂ ዘርእዩ ዘእንበለ አመ ተንሥአ ወልደ እጓለ እመሕያው እምነ ምውታን። ወዐቀቡ ቃሎ ወተኃሠሡ በበይናቲሆሙ እንዘ ይብሉ ምንት ውእቱ ተንሥኦ እምነ ምውታን። ወተስእልዎ ወይቤልዎ ይብሉ ጸሐፍት ወፈሪሳውያን ኤልያስ ይቀድም መጺአ። ወአውሥአ ወይቤሎሙ ኤልያስ ይመጽእ ቅድመ ወያስተራትዕ ኵሎ። ወእፎ ጽሑፍ በእንተ ወልደ እጓለ እመሕያው ከመ ብዙኀ ያሐምምዎ ወይሜንንዎ። ወባሕቱ እብለክሙ ኤልያስ ወድአ መጽአ ወገብሩ ላዕሌሁ ኵሎ ዘፈቀዱ በከመ ጽሑፍ በእንቲአሁ። ወበጽሐ ኀበ አርዳኢሁ ወረከበ ብዙኀ ሰብአ ኀቤሆሙ ወጸሐፍትኒ እንዘ ይሴአልዎሙ። ወሶበ ርእይዎ ኵሎሙ ሰብእ ደንገፁ ወሮጹ ሶቤሃ ወአምኅዎ። ወተስእሎሙ ለጸሐፍት ምንተኑ ትትኃሠሥዎሙ። በእንተ ዘነገርጋር። ወአውሥአ አሐዱ እምውስተ ሕዝብ ወይቤሎ ሊቅ አምጻእክዎ ለወልድየ ኀቤከ እስመ ጋኔን በሃም አኀዞ። ወኀበ ረከቦ ይነጽሖ ወያስተራግጾ ወያሴውኖ ወያሐቅዮ ስነኒሁ ወያየብሶ። ወእቤሎሙ ለአርዳኢከ ወስእንዎ ፈውሶቶ። ወአውሥአ ወይቤሎሙ ኦ ትውልድ እንተ አልባቲ ሃይማኖት እስከ ማእዜኑ እሄሉ ምስሌክሙ ወእስከ ማእዜኑ እትዔገሠክሙ አምጽእዎ ዝየ ኀቤየ። ወወሰድዎ ኀቤሁ ወሶበ ርእዮ ውእቱ ጋኔን ነጽሖ ሶቤሃ ውስተ ምድር ወአስተራገጾ ወአስወኖ። ወተስእሎ እግዚእ ኢየሱስ ለአቡሁ ወይቤላ እማእዜ ዘአኀዞ ወይቤሎ እምንእሱ። ወዘልፈ ያወድቆ ኀበ ጸድፍ ወውስተ እሳት ወማይ ከመ ይቅትሎ። ወባሕቱ በዘትክል ርድአኒ ወመሐረኒ። ወይቤሎ እግዚእ ኢየሱስ እስመ ትቤ በዘትክል ርድአኒ። እመሰ ተአምን ኵሉ ይትከሀል ለዘየአምን። ወጸርሐ አቡሁ ለውእቱ ወልድ ወይቤ አአምን እግዚኦ ባሕቱ ርድኦ ለኢአሚኖትየ። ወርእዮ እግዚእ ኢየሱስ ከመ ይትራወጽ ሰብእ ገሠጾ ለውእቱ ጋኔን እኩይ ወይቤሎ ጋኔን በሃም ወጽሙም አነ እኤዝዘከ ትፃእ እምኔሁ ወኢትግባእ እንከ ላዕሌሁ። ወአግዐሮ ብዙኀ ወአስተራገጾ ወወፅአ ወኮነ ከመ በድን እንዘ ይብሉ ብዙኃን ሞተ። ወአኀዞ እግዚእ ኢየሱስ በእዴሁ ወአንሥኦ ወተንሥአ። ወበዊኦሙ ቤተ ይቤልዎ አርዳኢሁ በባሕቲቶሙ በእፎ ስእነ ንሕነ አውፅኦቶ። ወይቤሎሙ ዝንቱ ዘመድ ኢይክል አውፅኦቶ ዘእንበለ በጾም ወበጸሎት። ወወፂኦ እምህየ ሖረ እንተ ገሊላ ወኢፈቀደ ያእምርዎ። ዘከመ አቅደመ ነጊረ መዊቶቱ። ወመሀሮሙ ለአርዳኢሁ ወይቤሎሙ ሀለዎ ለወልደ እጓለ እመሕያው ይግባእ ውስተ እደ ሰብእ ወይቀትልዎ ወበሣልስት ዕለት ይትነሣእ። ወኢያእመሩ ዘይቤሎሙ ወይፈርህዎ ተስእሎቶ። በእንተ ትሕትና ወትዕግሥት ዘክርስቲያን። ወበጺሖ ቅፍርናሆም ወበዊኦ ቤተ ይቤሎሙ ምንትኑ ሐለይክሙ በፍኖት በበይናቲክሙ። ወአርመሙ እስመ ተባሀሉ በበይናቲሆሙ በፍኖት መኑ እንጋ የዐቢ እምኔሆሙ። ወነበረ ወጸውዖሙ ለ12 ወይቤሎሙ ዘይፈቅድ ልሂቀ ይኩን ለያትሕት ርእሶ ለኵሉ ወይኩን ላእከ ለኵሉ። ወነሥአ ሕፃነ ወአቀሞ ማእከሎሙ ወአንበሮ ውስተ ሕፅኑ ወይቤሎሙ ዘተወክፈ አሐደ ዘመጠነዝ ሕፃን በስምየ ኪያየ ተወክፈ። ወዘኒ ኪያየ ተወክፈ አኮ ኪያየ ባሕቲቶ ዘተወክፈ ዘእንበለ ዘፈነወኒ። ወአውሥአ ዮሐንስ ወይቤሎ ሊቅ ቦ ዘርኢነ ዘያወፅእ አጋንንተ በስምከ ወከላእናሁ እስመ ኢተለወከ ምስሌነ። ወይቤሎሙ እግዚእ ኢየሱስ ኢትክልእዎ እስመ አልቦ ዘይገብር ኃይለ በስምየ ወይክል ፍጡነ አሕስሞ ቃል ላዕሌየ። እስመ እምከመ ኢኮነ ዕድውክሙ ቢጽክሙ ውእቱ። ወዘአስተየክሙ ጽዋዐ ማይ ቈሪር በስምየ እስመ እለ ክርስቶስ አንትሙ አማን እብለክሙ ኢየሀጕል ዕሴቶ። ወዘአስሐተ ለአሐዱ እምእሉ ንዑሳን እለ የአምኑ ብየ ይኄይሶ ይስቅሉ ማኅረጸ አድግ በክሳዱ ወያስጥምዎ ውስተ ባሕር። ወእመኒ እዴከ ታስሕተከ ምትራ ይኄይሰከ ምቱረ እድ ትባእ ውስተ ሕይወት እምትባእ ምስለ ክልኤሆን እደዊከ ውስተ እሳተ ገሃነም። ኀበ ዕፄሁ ኢይነውም ወእሳቱ ኢይጠፍእ። ወእመኒ እግርከ ታስሕተከ ምትራ ይኄይሰከ ሐንካሰከ ትባእ ውስተ ሕይወት እምትባእ ምስለ ክልኤሆን እገሪከ ውስተ እሳተ ገሃነም ኀበ ዕፄሁ ኢይነውም ወእሳቱ ኢይጠፍእ። ወእመኒ ዓይንከ ታስሕተከ ምልኃ ይኄይሰከ ነቋረከ ትባእ ውስተ መንግሥተ እግዚአብሔር እምትባእ ምስለ ክልኤሆን አዕይንቲከ ውስተ ገሃነም ዘእሳት ኀበ ዕፄሁ ኢይነውም ወእሳቱ ኢይጠፍእ። እስመ ለኵሉ በእሳት ይሜልሕዎ ወኵሉ ዘይጠባሕ ይትሜላሕ በፄው። ሠናይ ውእቱ ፄው ወእመሰ ፄው ለስሐ በምንት እንከ ይቄስምዎ? ፄወ ርከቡ በበይናቲክሙ ወተሰናአዉ። ወንጌል ዘማርቆስ ምዕራፍ 10። ዘከመ ተግኅሠ እግዚእ ኢየሱስ እምኢየሩሳሌም። ወተንሢኦ እምህየ ሖረ ብሔረ ይሁዳ እንተ ማዕዶተ ዮርዳኖስ ወሖሩ ካዕበ ምስሌሁ ሕዝብ ወመሀሮሙ በከመ ያለምድ። በእንተ ዘከመ ኢይደሉ ኀዲገ ብእሲት ወአውስቦ ካልእት። ወመጽኡ ፈሪሳውያን ወተስእልዎ ወይቤልዎ ይከውኖሁ ለብእሲ ኀዲገ ብእሲቱ እንዘ ያሜክርዎ። ወአውሥአ እግዚእ ኢየሱስ ወይቤሎሙ ምንተኑመ አዘዘክሙ ሙሴ? ወይቤልዎ አዘዘነ ሙሴ ንጽሐፍ ላቲ መጽሐፈ ኅዳጋቲሃ ወንድኀራ። ወአውሥአ እግዚእ ኢየሱስ ወይቤሎሙ በከመ እከየ ልብክሙ ወሀበክሙ ሙሴ ዘንተ ትእዛዘ ትድኀሩ አንስቲያክሙ። ወእምፍጥረትሰ ተባዕተ ወአንስተ ገብረ እግዚአብሔር። ወበእንተ ዝንቱ የኀድግ ብእሲ አባሁ ወእሞ ወይተልዋ ለብእሲቱ ወይከውኑ ክልኤሆሙ አሐደ ሥጋ። ናሁኬ ኢኮኑ ክልኤተ አላ አሐዱ ሥጋ እሙንቱ። ዘእግዚአብሔር እንከ አስተጻመረ ሰብእ ኢይፍልጥ። ወበቤት ካዕበ ተስእልዎ አርዳኢሁ በእንተ ዝንቱ ወይቤሎሙ ዘደኀረ ብእሲቶ ወሖረ ካልእተ ዘመወ ላዕሌሃ። ወእንተሂ ደኀራ ምታ ወሖረት ካልአ ዘመወት። ዘአመ ባረኮሙ እግዚእ ኢየሱስ ለሕፃናት። ወአምጽኡ ኀቤሁ ሕፃናተ ይግስሶሙ ወገሠጽዎሙ አርዳኢሁ ለእለ አቅረብዎሙ። ወርእዮ እግዚእ ኢየሱስ ተምዐ ወይቤሎሙ ኅድጉ ሕፃናተ ይምጽኡ ኀቤየ ወኢትክልእዎሙ እስመ ለዘከመ እሉ ይእቲ መንግሥተ እግዚአብሔር። አማን እብለክሙ ዘኢተቀበላ ለመንግሥተ እግዚአብሔር ከመ ሕፃን ኢይበውኣ። ወአንበሮሙ ውስተ ሕፅኑ ወባረኮሙ ወወደየ እዴሁ ዲቤሆሙ። በእንተ ወሬዛ ባዕል። ወእንዘ የሐውር በፍኖት መጽአ አሐዱ ወሰገደ ሎቱ ወይቤሎ ሊቅ ኄር ምንተ እግበር ከመ እረስ ሕይወተ ዘለዓለም? ወይቤሎ እግዚእ ኢየሱስ ምንተ ትብለኒ ኄር? አልቦ ኄር ዘእንበለ አሐዱ እግዚአብሔር። ተአምር ትእዛዛተ ኢትሑር ብእሲተ ብእሲ፣ ኢትቅትል ነፍሰ፣ ኢትስረቅ፣ ኢትኩን ስምዐ በሐሰት፣ ኢትሒድ፣ ወአክብር አባከ ወእመከ። ወአውሥአ ወይቤሎ ሊቅ ዘንተሰ ኵሎ ዐቀብኩ እምንእስየ። ወነጸሮ እግዚእ ኢየሱስ ወአፍቀሮ ወይቤሎ እመሰ ትፈቅድ ፍጹመ ትኩን አሐቲ ተርፈተከ። ሑር ሲጥ ኵሎ ዘብከ ወሀብ ለነዳያን ወትረክብ መዝገበ በሰማያት ወጹር መስቀለ ሞትከ ወነዓ ትልወኒ። ወተከዘ በእንተ ዝንቱ ነገር ወሖረ ትኩዞ እስመ ብዙኅ ጥሪቱ። ወነጸሮሙ እግዚእ ኢየሱስ ለአርዳኢሁ ወይቤሎሙ እፎ ዕፁብ ለዘቦ ንዋይ በዊእ ውስተ መንግሥተ ሰማያት። ወአንከሩ አርዳኢሁ ዘንተ ነገረ። ወካዕበ ይቤሎሙ እግዚእ ኢየሱስ ለአርዳኢሁ ደቂቅየ እፎ ዕፁብ ለእለ ቦሙ ንዋይ በዊእ ውስተ መንግሥተ እግዚአብሔር። ይቀልል ይኅልፍ ገመል እንተ ቀፈረ ሐጽ እምባዕል ይባእ ውስተ መንግሥተ እግዚአብሔር። ወፈድፋደ አንከሩ ወተባሀሉ በበይናቲሆሙ መኑ እንከ ይክል ድኂነ። ወነጸሮሙ እግዚእ ኢየሱስ ወይቤሎሙ በኀበ ሰብእ ኢይትከሃል ዝ ወበኀበ እግዚአብሔርሰ ኵሉ ይትከሃል። በእንተ ዕሴቶሙ ለእለ ይተልውዎ ለእግዚእ ኢየሱስ። ወአኀዘ ጴጥሮስ ይበሎ ናሁኬ ንሕነ ኀደግነ ኵሎ ወተሎናከ። ወአውሥአ እግዚእ ኢየሱስ ወይቤሎሙ አማን እብለክሙ አልቦ ዘየኀድግ አብያተ ወአኀወ ወአኃተ አበ ወእመ ወብእሲተ ወውሉደ ወገራውሀ በእንቲአየ ወበእንተ ወንጌልየ ዘኢይትዐሰይ ምእተ ምክዕቢተ በዝንቱ ዓለም አብያተ ወአኀወ ወአኃተ ወአበ ወእመ ወውሉደ ወገራውሀ በስደት ወበዓለምሰ ዘይመጽእ ሕይወተ ዘለዓለም። ወብዙኃን ቀደምት ይከውኑ ደኃርተ ወደኃርትኒ ይከውኑ ቅድመ። በእንተ ካልእ ትንቢት ዘሕማማት። ወበፍኖት እንዘ የዐርጉ ኢየሩሳሌም ይቀድሞሙ እግዚእ ኢየሱስ ወደንገፁ ወእለሂ ይተልውዎ ፈርሁ። ወነሥኦሙ ለ12 ወአኀዘ ይንግሮሙ ዘሀለወ ይርከቦ። ወይቤሎሙ ናሁ ነዐርግ ኢየሩሳሌም ወይእኅዝዎ ለወልደ እጓለ እመሕያው ሊቃነ ካህናት ወጸሐፍት ወይኴንንዎ በሞት ወይሜጥውዎ ለአሕዛብ ወይሳለቁ ላዕሌሁ ወይዌርቅዎ ወይቀሥፍዎ ወይቀትልዎ ወይትነሣእ በሣልስት ዕለት። በእንተ ገሥጾ ትዝኅርት ዘደቂቀ ዘብዴዎስ። ወእንዘ የሐውሩ ምስሌሁ ያዕቆብ ወዮሐንስ ክልኤሆሙ ደቂቀ ዘብዴዎስ ይቤልዎ ሊቅ ንፈቅድ ትግበር ለነ ዘሰአልናከ። ወይቤሎሙ ምንተ ትፈቅዱ እግበር ለክሙ። ወይቤልዎ ሀበነ ንንበር አሐድነ በየማንከ ወአሐድነ በጸጋምከ በውስተ ስብሐቲከ። ወይቤሎሙ እግዚእ ኢየሱስ ኢተአምሩ ዘትስእሉ። ትክሉኑ እንከ ሰትየ ጽዋዕ ዘአነ እሰቲ ወጥምቀትየኒ ዘአነ እጠመቅ ትጠመቁኑ? ወይቤልዎ እወ ንክል። ወይቤሎሙ እግዚእ ኢየሱስ ጽዋዕየሰ ዘአነ እሰቲ ትሰትዩ ወጥምቀትየኒ ዘአነ እጠመቅ ትጠመቁ። ወነቢረሰ በየማንየ ወበጸጋምየ አኮ አነ ዘእሁበክሙ አላ ለካልኣን አስተዳለወ ሎሙ አቡየ ዘበሰማያት። ወሰሚዖሙ 10 ተምዑ ዲበ ክልኤቱ አኃው ያዕቆብ ወዮሐንስ። ወጸውዖሙ እግዚእ ኢየሱስ ወይቤሎሙ ኢተአምሩኑ ከመ መላእክቲሆሙ ለአሕዛብ ይኴንንዎሙ ወዐበይቶሙ ይቀንይዎሙ። ወለክሙሰ አኮ ከማሁ አላ ዘይፈቅድ እምኔክሙ ይኩን ሊቀ ይኩንክሙ ገብረ። ወዘይፈቅድ እምኔክሙ ይኩን ዐቢየ ይኩንክሙ ላእከ። እስመ ወልደ እጓለ እመሕያውኒ ኢመጽአ ከመ ይትለአክዎ ዘእንበለ ዳእሙ ከመ ይትለአክ ወከመ ይቤዝዎሙ ለብዙኃን በነፍሱ። በእንተ ዕውር ጤሜዎስ ወልደ በርጤሜዎስ። ወቦኡ ኢያሪሆ ወወፂኦ እምኢያሪሆ ወአርዳኢሁኒ ምስሌሁ ወሰብእኒ ብዙኅ። ወሀሎ ጤሜዎስ ወልደ በርጤሜዎስ ዕውር ዘይነብር ውስተ ፍኖት ወይስእል። ወሰሚዖ ከመ ኢየሱስ ናዝራዊ ውእቱ ከልሐ ወይቤ ተሣሃለኒ ኢየሱስ ወልደ ዳዊት። ወገሠጽዎ ብዙኃን ከመ ያርምም ወአፈድፈደ ከሊሃ ወይቤ ወልደ ዳዊት ተሣሃለኒ። ወቆመ እግዚእ ኢየሱስ ወአዘዘ ይጸውዕዎ ለውእቱ ዕውር ወይቤልዎ እመን ወተንሥእ ይጼውዐከ ሊቅ። ወተንሥአ ወገደፈ ልብሶ ወለብሰ ልብሶ ወመጽአ ኀበ እግዚእ ኢየሱስ። ወአውሥአ እግዚእ ኢየሱስ ወይቤሎ ምንተ ትፈቅድ እግበር ለከ? ወይቤሎ ውእቱ ዕውር ረቡኒ ከመ እርአይ። ወይቤሎ እግዚእ ኢየሱስ ሑር ሃይማኖትከ አሕየወተከ። ወርእየ ሶቤሃ ወተለዎ በፍኖት። ወንጌል ዘማርቆስ ምዕራፍ 11። በእንተ ዕዋል። ወአልጺቆሙ ለኢየሩሳሌም በቤተ ፋጌ ወበቢታንያ በኀበ ደብረ ዘይት ፈነወ ክልኤተ እምአርዳኢሁ ወይቤሎሙ ሑሩ ውስተ ሀገር እንተ ቅድሜክሙ ወበዊአክሙ ትረክቡ ሶቤሃ ዕዋለ እሱረ ዘኢተጽዕኖ ሰብእ ዲቤሁ ፍትሕዎ ወአምጽእዎ ሊተ። ወለእመቦ ዘይቤለክሙ ምንተ ትገብሩ በሉ እግዚኡ ይፈቅዶ ወሶቤሃ ካዕበ ይፌንወክሙ ዝየ። ወሖሩ ወረከቡ ዕዋለ እሱረ ኀበ አንቀጽ ውስተ ፍኖት ወፈትሕዎ። ወይቤልዎ እለ ይቀውሙ ህየ ምንተ ትገብሩ ዘትፈትሑ ዕዋለ? ወይቤልዎሙ በከመ አዘዞሙ እግዚእ ኢየሱስ ወኀደግዎሙ። ወወሰድዎ ለዕዋል ኀበ እግዚእ ኢየሱስ ወረሐኑ ላዕሌሁ አልባሲሆሙ ወአጽዐንዎ። ወብዙኃን እለ ነጸፉ ቈጽለ መቲሮሙ እምዕፀው ወቦ እለ ነጸፉ አልባሲሆሙ ውስተ ፍኖት። እለሂ ይመርሑ ወእለሂ ይተልዉ ይኬልሑ ወይብሉ ሆሳዕና ቡሩክ ዘይመጽእ በስመ እግዚአብሔር ወቡርክት እንተ ትመጽእ መንግሥት በስመ እግዚአብሔር እንተ አቡነ ዳዊት ሆሳዕና በአርያም። ወቦአ እግዚእ ኢየሱስ ኢየሩሳሌም ኀበ ቤተ መቅደስ ወርእዮ ኵሎ ሶበ መስየ ሖረ ቢታንያ ምስለ 12። በእንተ በለስ ዘተረግመት። ወበሳኒታ ወፂኦ እምቢታንያ ርኅበ ወርእየ በለሰ እምርሑቅ ወባቲ ቈጽል ወሖረ ይርአይ እመቦ ዘይረክብ ፍሬ በውስቴታ። ወበጺሖ ኀቤሃ አልቦ ዘረከበ ዘእንበለ ቈጽል ባሕቲቱ እስመ ኢኮነ ጊዜሁ ለበለስ። ወአውሥአ ወይቤላ አልቦ ዘይበልዕ ፍሬ እምኔኪ እንከ። ወሰምዕዎ አርዳኢሁ። በእንተ እለ ያረኵሱ ቤተ መቅደስ። ወበጽሐ ኢየሩሳሌም ወቦአ ቤተ መቅደስ ወአኀዘ ይስድድ እለ ይሠይጡ ወይሣየጡ በምኵራብ ወገፍትአ ማእዳቲሆሙ ለመወልጣን ወመናብርቲሆሙ ለእለ ይሠይጡ ርግበ። ወከልአ አልቦ ዘየኀልፍ ንዋየ እንተ ምኵራብ። ወመሀሮሙ ወይቤሎሙ አኮኑ ጽሑፍ ዘይብል ቤትየሰ ቤተ ጸሎት ይኩን ለኵሉ አሕዛብ ወአንትሙሰ ረሰይክምዎ በዓተ ፈያት ወሰረቅት። ወሰምዕዎ ሊቃነ ካህናት ወጸሐፍት ወኀሠሡ እንተ ኀበ ይቀትልዎ ወፈርህዎ እስመ ኵሉ ሕዝብ ያነክሩ ምህሮቶ። ወእምከመ መስየ ይወፅእ አፍአ እምሀገር። በእንተ ትውክልት ኀበ አምላክ። ወበግብአቶሙ በነግህ ረከብዋ ለይእቲ በለስ ይብስተ እምሥርዋ። ወተዘከረ ጴጥሮስ ወይቤሎ ሊቅ ነያ እንታክቲ በለስ እንተ ረገምካ የብሰት። ወአውሥአ እግዚእ ኢየሱስ ወይቤሎሙ እመ ብክሙ ሃይማኖተ እግዚአብሔር አማን እብለክሙ ለእመ ትብልዎ ለዝ ደብር ተንሥእ ወተወረው ውስተ ባሕር ወኢናፈቅሙ በልብክሙ ወተአመንክሙ ከመ ዘነበብክሙ ይከውን ወትረክቡ። ወበእንተ ዝንቱ እብለክሙ ኵሎ ዘጸለይክሙ ወሰአልክሙ እንዘ ትትአመኑ ከመ ትረክቡ ወይከውነክሙ። በእንተ ኢተዘክሮ እከይ ለቢጹ። ወሶበሂ ትጼልዩ ኅድጉ ለቢጽክሙ ዘተሃየስክምዎሙ ከመ ይኅድግ ለክሙ አቡክሙ ዘበሰማያት አበሳክሙ። ወእመሰ አንትሙ ኢኀደግሙ አቡክሙኒ ሰማያዊ ኢየኀድግ ለክሙ አበሳክሙ። በእንተ ተስእሎት ዘዮሐንስ መጥምቅ። ወሖረ ካዕበ ኢየሩሳሌም ወእንዘ ያንሶሱ በምኵራብ መጽኡ ኀቤሁ ሊቃነ ካህናት ወጸሐፍት ወረበናት ወይቤልዎ በመባሕተ መኑ ትገብር ከመዝ ወመኑ አብሐክሙ ትግበር ዘንተ ወመኑ አብሐከ ትግበር ዘንተ። ወይቤሎሙ እግዚእ ኢየሱስ አነሂ እስቴአለክሙ አሐተ ነገረ ወንግሩኒ ወአነሂ እነግረክሙ በመባሕተ መኑ እገብር ዘንተ። ጥምቀቱ ለዮሐንስ እምአይቴኑ እምሰማይኑ አው እምሰብእኑ አይድዑኒ። ወተባሀሉ በበይናቲሆሙ ለእመ ንብሎ እምሰማይ ይብለነ ለምንት ኢአመንክምዎ። ወለእመኒ ንብሎ እምሰብእ ንፈርሆሙ ለሕዝብ እስመ ኵሎሙ ከመ ነቢይ ይሬእይዎ ለዮሐንስ። ወተሰጥውዎ ለእግዚእ ኢየሱስ ወይቤልዎ ኢነአምር። ወአውሥአ እግዚእ ኢየሱስ ወይቤሎሙ አነኒ ኢይነግረክሙ በመባሕተ መኑ እገብር ከመዝ። ወንጌል ዘማርቆስ ምዕራፍ 12። በእንተ እኩያን ዐቀብተ ወይን። ወአኀዘ ይመስል ሎሙ ወይቤሎሙ ብእሲ ተከለ ወይነ ወጸቈነ ወአክረየ ምክያደ ወሐነጸ ማኅፈደ ውስቴቱ ወሤመ ሎቱ ገባረ ወዐቀብተ ወይን ወነገደ። ወፈነወ ገብሮ ኀበ ዐቀብተ ወይን በጊዜሁ ያምጽእ ሎቱ እምፍሬ ወይኑ። ወአኀዝዎ ቀሠፍዎ ወፈነውዎ ዕራቆ። ወካዕበ ፈነወ ኀቤሆሙ ካልአ ገብሮ ወኪያሁኒ ወገርዎ ወኰርዕዎ ወፈነውዎ አኅሲሮሙ። ወፈነወ ሣልሳየኒ ገብሮ ወኪያሁኒ ቀተልዎ ወፈነወ ባዕዳነኒ ብዙኃነ ቦ ዘቀሠፉ ወቦ ዘቀተሉ። ወቦቱ አሐዱ ወልድ ዘያፈቅር ወፈነዎ ኀቤሆሙ ድኅረ ኵሉ እንዘ ይብል የኀፍርዎ ለወልድየሰ። ወሶበ ርእይዎ ይቤሉ ገባር ዝንቱ ውእቱ ወራሲሁ ንዑ ንቅትሎ ወንርከብ ርስቶ። ወአኀዝዎ ወአውፅእዎ አፍአ እምዐጸደ ወይን ወቀተልዎ። ምንተ እንከ ይሬስዮሙ በዓለ ወይን? ይመጽእ ወይቀትሎሙ ለእልክቱ ገባር ወይሁብ ወይኖ ለካልኣን። ወዘኒ ኢያንበብክሙኑ ውስተ መጽሐፍ እብን እንተ መነንዋ ነደቅት ይእቲ ኮነት ውስተ ርእሰ ማእዘንት እምኀበ እግዚአብሔር ኮነት ዛቲ ወነካር ይእቲ ለአዕይንቲነ። ወፈቀዱ የአኀዝዎ ወፈርህዎሙ ለሕዝብ እስመ አእመሩ ከመ በእንቲአሆሙ ይቤ ዘንተ አምሳለ ወኀደግዎ ወሖሩ። ዘከመ ተስእልዎ በእንተ ዲናር። ወፈነዉ ኀቤሁ እምፈሪሳውያን ምስለ ሰብአ ሄሮድስ ከመ ያስሕትዎ በቃሉ። ወመጽኡ ኀቤሁ ወይቤልዎ ሊቅ ነአምር ከመ ጻድቅ አንተ ወአልቦ ዘየሐዝነከ ወኢመኑሂ ወኢታደሉ ለገጸ ሰብእ ወበጽድቅ ትሜህር ፍኖተ እግዚአብሔር። ይከውነነሁ ነሀብ ጸባሒተ ዲናር ለነጋሢ አው አልቦ? ወአእመሮሙ እግዚእ ኢየሱስ ጕሕሉቶሙ ወይቤሎሙ ለምንት ታሜክሩኒ? አምጽኡ ዲናረ ወአርእዩኒ። ወአምጽኡ ሎቱ ወይቤሎሙ ዘመኑ ዝንቱ መልክዑ ወመጽሐፉ? ወይቤልዎ ዘነጋሢ። ወአውሥአ እግዚእ ኢየሱስ ወይቤሎሙ ሀቡ ዘነጋሢ ለነጋሢ ወዘእግዚአብሔርኒ ግበሩ ለእግዚአብሔር። ወአንከርዎ። በእንተ ሰዱቃውያን እለ ይብሉ አልቦ ትንሣኤ ምዉታን። ወመጽኡ ኀቤሁ ሰዱቃውያን እለ ይብሉ አልቦ ትንሣኤ ምዉታን ወተስእልዎ ይቤልዎ ሊቅ ሙሴ ጸሐፈ ለነ ለእመ ቦ ዘሞተ እኁሁ ወኀደገ ብእሲቶ እንዘ አልቦ ውሉድ ያውስባ እኁሁ ለብእሲቱ ወያቅም ዘርአ ለእኁሁ። ሀለዉ እንከ ሰብዐቱ አኀው ወአውሰበ ዘይልህቅ ብእሲተ ወሞተ እንዘ አልቦ ውሉድ። ወአውሰባ ካልኡኒ ወሞተ እንዘ አልቦ ውሉድ ወሣልሱኒ ከማሁ ወእስከ ሰብዐቲሆሙ አውሰብዋ ወኢኀደጉ ውሉደ ወድኅረ ኵሎሙ ሞተት ይእቲ ብእሲት። አመ የሐይዉ እንከ ምዉታን ለመኑ እምኔሆሙ ትከውኖ ብእሲተ እስመ ሰብዐቲሆሙ አውሰብዋ። ወአውሥአ እግዚእ ኢየሱስ ወይቤሎሙ አኮኑ በእንተ ዝንቱ ትስሕቱ በኢያእምሮ መጻሕፍት ወኢኃይለ እግዚአብሔር። አመሰ የሐይዉ ምውታን ኢያወስቡ ወኢይትዋሰቡ አላ ከመ መላእክተ እግዚአብሔር እሙንቱ በሰማያት። ወከመሰ የሐይዉ ምውታን ኢያንበብክሙኑ በውስተ መጽሐፈ ሙሴ ዘይቤሎ እግዚአብሔር በኀበ ዕፀ ጳጦስ እንዘ ይብል አነ ውእቱ እግዚአብሔር አምላክከ አምላከ አብርሃም ወአምላከ ይስሐቅ ወአምላከ ያዕቆብ። ኢኮነኬ አምላከ ምውታን አላ አምላከ ሕያዋን ውእቱ ወአንትሙሰ ብዙኀ ትጌግዩ። በእንተ ጸሐፊ ዘተስእሎ። ወመጽአ አሐዱ ጸሐፊ ሰሚዖ ከመ ተኀሠሥዎ ሶበ ርእየ ከመ ሠናየ ተሰጥዎሙ ወተስእሎ ወይቤሎ አይኑ ትእዛዝ ቀዳሚት እምኵሉ። ወአውሥአ እግዚእ ኢየሱስ ወይቤሎ ዛቲ ይእቲ ቀዳሚት እምኵሉ ትእዛዝ ስማዕ እስራኤል አሐዱ ውእቱ እግዚአብሔር አምላክከ ወአፍቅሮ ለእግዚአብሔር አምላክከ በኵሉ ልብከ ወበኵሉ ነፍስከ ወበኵሉ ሕሊናከ ወበኵሉ ኃይልከ። ዛቲ ይእቲ ቀዳሚት ትእዛዝ። ወካልእታሂ እንተ ትመስላ አፍቅር ቢጸከ ከመ ነፍስከ ወዘየዐቢ እምእላንቱ ትእዛዛት አልቦ። ወይቤሎ ውእቱ ጸሐፊ ሠናየ ትቤ ሊቅ አማን አሐዱ ውእቱ እግዚአብሔር ወአልቦ ባዕድ ዘእንበሌሁ። ወከመ ታፍቅሮ በኵሉ ልብከ ወበኵሉ ነፍስከ ወበኵሉ ሕሊናከ ወበኵሉ ኃይልከ ወከመ ታፍቅር ቢጸከ ከመ ነፍስከ ወዝንቱ ይኄይስ እምኵሉ መባእ ወእምኵሉ መሥዋዕት። ወርእዮ ከመ ጠቢብ ውእቱ ይቤሎ እግዚእ ኢየሱስ ኢኮንከ ርሑቀ እመንግሥተ እግዚአብሔር። ወአልቦ እንከ ዘተኀበለ ይሰአሎ። በእንተ ዘተስእሎሙ ክርስቶስ። ወይቤሎሙ እግዚእ ኢየሱስ እንዘ ይሜህሮሙ በምኵራብ እፎ ይብሉ ጸሐፍት ከመ ክርስቶስ ወልደ ዳዊት ውእቱ። ወለሊሁሰ ዳዊት ይቤ በመንፈስ ቅዱስ ይቤሎ እግዚእ ለእግዚእየ ንበር በየማንየ እስከ አገብኦሙ ለጸላእትከ ታሕተ መከየደ እገሪከ። ዘለሊሁ እንከ ዳዊት እግዚእየ ይቤሎ እፎ እንከ ይከውኖ ወልደ። ወኵሉ ሕዝብ ሠናየ ያጸምእዎ ወይቤሎሙ እንዘ ይሜህሮሙ ዑቁ ወተዐቀቡ እምጸሐፍት እለ ይፈቅዱ ያንሶስዉ ተላቢሶሙ ወይትአምህዎሙ በምስያጣት ወይነብሩ ፍጽመ በውስተ አዕዋዳት ወርእሰ ምርፋቃት በውስተ ምሳሓት እለ ይውኅጥዎን ለአብያተ መበለታት ወይትሜየኑ በነዋኅ ጸሎቶሙ። እሉ ይረክቡ ዘየዐቢ ኵነኔ። በእንተ ክልኤ ጸሪቅ። ወነቢሮ እግዚእ ኢየሱስ መንጸረ ሙዳየ ምጽዋት ይሬኢ ሰብአ ዘያበውኡ ጸራኢቀ ወይወድዩ ውስተ ሙዳየ ምጽዋት ወብዙኃን አብዕልት እለ አብኡ ብዙኃ። ወመጽአት አሐቲ ብእሲት ነዳይት መበለት ወአብአት ክልኤ ጸራኢቀ ዘይብልዋ ቆንደራጢስ። ወጸውዖሙ ለአርዳኢሁ ወይቤሎሙ አማን እብለክሙ ከመ ዛቲ ነዳይት መበለት አብዝኀት አብኦ እምኵሎሙ እለ አብኡ ውስተ ሙዳየ ምጽዋት። እስመ ኵሎሙ እለ አብኡ እምተረፎሙ አብኡ ወይእቲሰ እምተጽናሳ ኵሎ ዘባቲ አብአት ወኵሎ መንበርታ። ወንጌል ዘማርቆስ ምዕራፍ 13። በእንተ ንሥተተ ቤተ መቅደስ ወኢየሩሳሌም። ወወፂኦ እምኵራብ ይቤሎ አሐዱ እምአርዳኢሁ ሊቅ ርኢ ምንተ ይመስል ንድቁ ወእበኒሁ። ወአውሥአ እግዚእ ኢየሱስ ወይቤሎ ትሬኢኑ ዘንተ ኵሎ ንድቀ ዐቢየ ኢይትኀደግ ዝየ እብን ዲበ እብን ዘኢይትነሠት። በእንተ ኅልቀተ ዓለም። ወእንዘ ይነብር ውስተ ደብረ ዘይት አንጻረ ምኵራብ ተስእልዎ በባሕቲቶሙ ጴጥሮስ ወያዕቆብ ወዮሐንስ ወእንድርያስ። ወይቤልዎ ንግረነ ማእዜ ይከውን ዝንቱ ወምንት ትእምርቱ አመ ይከውን ዝንቱ ኵሉ። ወአውሥአ እግዚእ ኢየሱስ ወአኀዘ ይበሎሙ ዑቁ ኢያስሕቱክሙ። እስመ ብዙኃን ይመጽኡ በስምየ እንዘ ይብሉ አነ ውእቱ ክርስቶስ ወያስሕትዎሙ ለብዙኃን። ወእመ ሰማዕክሙ አጽባዕተ ወድምፀ ጸባኢት ኢትደንግፁ፣ እስመ ሀለዎ ይኩን ዝንቱ ወባሕቱ አኮ ሶቤሃ ዘየኀልቅ። ወይትነሣእ ሕዝብ ዲበ ሕዝብ ወነገሥት ዲበ ነገሥት ወይከውን ድልቅልቅ በበብሔሩ ወይመጽእ ረኃብ ወዝንቱ ቀዳሚሁ ለጻዕር። ወአንትሙሰ ዑቁ ርእሰክሙ። ወይወስዱክሙ አዕዋዳተ ወይቀሥፉክሙ በመኳርምት ወይትባጽሑክሙ ኀበ መላእክት ወነገሥት በእንቲአየ ከመ ይኩን ስምዐ ላዕሌሆሙ። ወለኵሎሙ አሕዛብ ይቀድሙ ይስብክዋ ለወንጌል። ወሶበሂ ያበጽሑክሙ ኢትቅድሙ ተኀልዩ ዘትብሉ ወዘትነብቡ ዘአንበበክሙ ሶቤሃ ንቡ። እስመ ኢኮንክሙ አንትሙ ዘትነብቡ ዘእንበለ መንፈስ ቅዱስ። ወያገብእ እኅው እኅዋሁ ለሞት ወአብ ውሉዶ ወውሉድ ይትነሥኡ ዲበ አዝማዲሆሙ ወይቀትልዎሙ። ወትከውኑ ጽሉአነ በኀበ ኵሉ በእንተ ስምየ። ወዘሰ አዝለፈ ትዕግሥቶ ውእቱ ዘይድኅን። ወሶበ ርኢክሙ ኀሳሮ ለሙስና ዘይቤ ዳንኤል ነቢይ ዘይቀውም ውስተ መካን ቅዱስ ዘያነብብ ለይለቡ። ይእተ አሚረ እለ ውስተ ይሁዳ ይጐዩ ውስተ አድባር ወዘኒ ውስተ ናሕስ ኢይረድ ውስተ ቤት ወኢይባእ ይንሣእ ዘኮነ እምቤት። ወዘኒ ገዳመ ሀሎ ኢይትመየጥ ድኅሬሁ ይንሣእ ልብሶ። ወባሕቱ አሌ ሎን ለጽኑሳት ወለእለ ይሐጽና ይእተ አሚረ። ወጸልዩ ከመ ኢይኩን ጕያክሙ በክረምት እስመ ይከውን ይእተ አሚረ ዐቢይ ሕማም ዘእምአመ ኮነ ዓለም ኢኮነ ከማሁ ወእምአመ ፈጠረ እግዚአብሔር ኢኮነ ወኢይከውንሂ። ወሶበ አኮ ዘአኅጸሮን እግዚአብሔር ለእማንቱ መዋዕል እምኢድኅነ ኵሉ ዘሥጋ። ወባሕቱ በእንተ ኅሩያኒሁ እለ ኀረየ እግዚአብሔር ያሐጽራ እማንቱ መዋዕል። ወይእተ አሚረ እመቦ ዘይቤለክሙ ነዋ ዝየ ሀሎ ክርስቶስ ወነዋ ከሐክ ኢትእመኑ። እስመ ይመጽኡ ሐሳውያነ መሲሕ ወሐሳውያነ ነቢያት ወይገብሩ ተአምረ ወመንክረ ከመ ያስሕቱ ወሶበሂ ይትከሀሎሙ እምአስሐትዎሙ ለኅሩያንሂ። ወአንትሙሰ ዑቁ ናሁ አቅደምኩ ነጊሮተክሙ ኵሎ። በእንተ ምጽአቱ ለወልደ እጓለ እመሕያው። ወባሕቱ ይእተ አሚረ ምስለ ኵሉ ሕማም ፀሐይኒ ይጸልም ወወርኅኒ ኢይሁብ ብርሃኖ ወከዋክብትኒ ይወድቁ እምሰማይ ወይትከወስ ኃይለ ሰማያት። ወአሜሃ ይሬእይዎ ለወልደ እጓለ እመሕያው እንዘ ይመጽእ በደመና ምስለ ኃይል ወብዙኅ ስብሐት። ወይእተ አሚረ ይፌንዎሙ ለመላእክቲሁ ወያስተጋብእዎሙ ለኅሩያኒሁ እምአርባዕቱ ነፋሳት ወእምአጽናፈ ምድር እስከ አጽናፈ ሰማይ። ወእምበለስ አእምሩ አምሳሊሁ። እምከመ ኮነ ዐጽቃ ድኩመ ወሠረጸ ቈጽላ ይትዐወቅ ከመ አልጸቀ ማእረር። ከማሁኬ አንትሙኒ እምከመ ርኢክሙ ዘንተ ኵሎ ከመ ኮነ አእምሩ ከመ በጽሐ ኀበ ኆኅት። አማን እብለክሙ ከመ ኢተኀልፍ ዛቲ ትውልድ ዘእንበለ ይኩን ዝንቱ ኵሉ። ሰማይ ወምድር የኀልፍ ወቃልየሰ ኢየኀልፍ። በእንተ ሰዓት ወዕለት። ወበእንተሰ ይእቲ ዕለት ወይእቲ ሰዓት አልቦ ዘየአምራ ኢመላእክተ ሰማይ ወኢወልድ ዘእንበለ አብ ባሕቲቱ። ዑቁ ትግሁ ወጸልዩ እስመ ኢተአምሩ ማእዜ መዋዕለ ጊዜሁ። እስመ ከመ ብእሲ ዘይነግድ ወየኀድግ ቤቶ ወይሁቦሙ ግብሮሙ ለአግብርቲሁ ለለአሐዱ እምኔሆሙ ወይኤዝዞ ለዐጻዊኒ ከመ ይትጋህ። ትግሁ እንከ እስመ ኢተአምሩ ማእዜ ይመጽእ በዓለ ቤት እመሂ ሠርከ ወእመሂ መንፈቀ ሌሊት ወእመሂ ጊዜ ይነቁ ዶርሆ ወእመሂ ጸቢሖ ኢይምጻእክሙ ግብተ ወኢይርከብክሙ እንዘ ትነውሙ። ወናሁ እብለክሙ ለኵልክሙ ትግሁ። ወንጌል ዘማርቆስ ምዕራፍ 14። ዘከመ ተማከሩ ሊቃነ ካህናት ይቅትልዎ ለኢየሱስ። ወእስከ ሰኑይ መዋዕል ፋሲካ በዓለ መጸለት ወኀሠሡ ሊቃነ ካህናት ወጸሐፍት ይትመየንዎ ወየአኀዝዎ ወይቅትልዎ። ወይቤሉ አኮ በበዓል ከመ ኢይትሀወኩ ሕዝብ በእንተ እንተ ቀብአቶ ዕፍረተ። ወእንዘ ሀሎ ቢታንያ በቤተ ስምዖን ዘለምጽ እንዘ ይረፍቅ መጽአት ብእሲት ወአምጽአት ዕፍረተ ዘአልባስጥሮስ ዘናርዱ ቅድው ዘዕጹብ ሤጡ ወአኰሰቶ ወሶጠት ዲበ ርእሱ። ወቦ እለ ተምዑ ወይቤሉ ለምንት ዘመጠነዝ ሀጕል ዘዝ ዕፍረት? እምኢተክህለኑ ይሠየጥ ዝንቱ ዕፍረት ፈድፋደ እም300 ዲናር ወይትወሀብ ለነዳያን። ወገሠጽዋ። ወይቤሎሙ እግዚእ ኢየሱስ ኅድግዋ ለብእሲት ወኢታስርሕዋ ሠናየ ግብረ ገብረት ላዕሌየ። ወለነዳያንሰ ዘልፈ ትረክብዎሙ ወጊዜ ፈቀድክሙ ታሤንዩ ሎሙ ወኪያየሰ አኮ ዘልፈ ዘትረክቡኒ። ወዛቲኒ ዘባቲ ገብረት ወአቅደመት ወቀብአተኒ ሥጋየ ለቀበርየ። አማን እብለክሙ ኀበ ሰበክዋ ለዛቲ ወንጌል ውስተ ኵሉ ዓለም ይነግሩ ዘገብረት ዛቲ ብእሲት ወይዜክርዋ። ዘከመ ሤጦ ይሁዳ። ወይሁዳ አስቆሮታዊ አሐዱ እም12 ሖረ ኀበ ሊቃነ ካህናት ከመ ያግብኦ ሎሙ። ወሰሚዖሙ ተፈሥሑ ወተናገርዎ የሀብዎ 30 ብሩረ ወፈቀደ በጽሚት ያግብኦ ሎሙ። በእንተ ደኃሪት ድራር ወአስተዳልዎት። ወአመ ቀዳሚት ዕለት በዓለ መጸለት ፋሲካ አመ ይጠብሑ ፍሥሐ ይቤልዎ አርዳኢሁ በአይቴ ትፈቅድ ናስተዳሉ ለከ ትብላዕ ፍሥሐ። ወፈነወ ክልኤተ እምአርዳኢሁ ወይቤሎሙ ሑሩ ሀገረ ዘቅድሜክሙ ወትረክቡ ብእሴ ዘይጸውር ጻሕበ ማይ ወትልውዎ ኀበ ቦአ ቤት። ወበልዎ ለበዓለ ቤት ይቤለከ ሊቅ አይቴኑ ጽርሕ ኀበ እበልዕ ፍሥሐ ምስለ አርዳእየ። ወውእቱ ያርእየክሙ ጽርሐ ዐቢየ ወንጹፈ ወርሱየ ወህየ አስተዳልዉ ለነ። ወሖሩ አርዳኢሁ ሀገረ ወረከቡ በከመ ይቤሎሙ አስተዳለዉ በህየ ፍሥሐ። ወመስዮ ሖረ ምስለ 12 አርዳኢሁ። ዘከመ ከሠተ ለሐዋርያት ዘያገብኦ። ወእንዘ ይረፍቁ ወይበልዑ ይቤሎሙ እግዚእ ኢየሱስ አማን እብለክሙ አሐዱ እምኔክሙ ዘይበልዕ ምስሌየ ያገብአኒ። ወአኀዙ ይተክዙ ወይበሉ በበአሐዱ አነኑ እንጋ ውእቱ። ወአውሥአ ወይቤሎሙ አሐዱ እም12 ዘይጸብሕ ምስሌየ ውስተ መጽብሕየ። ወወልደ እጓለ እመሕያውሰ የሐውር በከመ ጽሑፍ በእንቲአሁ ወባሕቱ አሌ ሎቱ ለውእቱ ብእሲ ዘእምኔሁ ይትሜጠውዎ ለወልደ እጓለ እመሕያው እምኀየሶ ሶበ ኢተወልደ ለውእቱ ብእሲ። ዘከመ ሠርዐ አኰቴተ ቍርባን። ወእንዘ ይበልዑ ነሥአ እግዚእ ኢየሱስ ኅብስተ ወባረከ ወፈተተ ወወሀቦሙ ወይቤሎሙ ንሥኡ ዝውእቱ ሥጋየ። ወነሥአ ጽዋዐኒ ወአእኰቶ ወወሀቦሙ ወይቤሎሙ ንሥኡ ወስተዩ እምኔሁ ኵልክሙ። ወይቤሎሙ ዝውእቱ ደምየ ዘሐዲስ ሥርዓት ዘይትከዐው በእንተ ብዙኃን። አማን እብለክሙ ኢይሰቲ እንከ እምዝንቱ ፍሬ ወይን እስከ እንታክቲ ዕለት አመ እሰትዮ ሐዲሰ በመንግሥተ እግዚአብሔር። ዘከመ ኀደግዎ ሐዋርያት ለኢየሱስ። ሰቢሖሙ አንቢቦሙ ወፅኡ ውስተ ደብረ ዘይት። ወይቤሎሙ እግዚእ ኢየሱስ ለአርዳኢሁ ኵልክሙ ትክሕዱኒ በዛቲ ሌሊት እስመ ጽሑፍ ዘይብል እቀትሎ ለኖላዊ ወእዘርዎን ለአባግዒሁ ወእምድኅረ ተንሣእኩ እቀድመክሙ ገሊላ። ወይቤሎ ጴጥሮስ ለእመኒ ኵሎሙ ክሕዱከ አንሰ ኢይክሕደከ። ወይቤሎ እግዚእ ኢየሱስ አማን እብለከ አንተ ትክሕደኒ ዮም ሥልሰ በዛቲ ሌሊት ዘእንበለ ይንቁ ዶርሆ። ወአፈድፈደ ጴጥሮስ ትምክሕተ ወተኀልፎተ እንዘ ይብል እመውትሂ ምስሌከ ወኢይክሕደከ። ወከማሁ ይቤሉ ኵሎሙ። ወሖሩ ዐጸደ ወይን እንተ ስማ ጌቴሴማኒ ወይቤሎሙ ለአርዳኢሁ ንበሩ ዝየ እስከ አሐውር እጸሊ። ወነሥኦሙ ለጴጥሮስ ወለያዕቆብ ወለዮሐንስ ምስሌሁ ወአኀዘ ይተክዝ ወይሕዝን። ወይቤሎሙ ተከዘት ነፍስየ እስከ ለሞት ንበሩ ዝየ ወትግሁ እንከ። ወእምዝ ተአተተ ሕቀ ወሰገደ ውስተ ምድር ወጸለየ ከመ ትኅልፍ እምኔሁ ይእቲ ሰዓት ለእመ ይትከሃል። ወይቤ አባ ወአቡየ ኵሉ ይትከሀለከ አኅልፋ እምኔየ ለዛቲ ጽዋዕ ወባሕቱ ፈቃደ ዚአከ ለይኩን ወአኮ ፈቃደ ዚአየ። ወገቢኦ ረከቦሙ እንዘ ይነውሙ ወይቤሎ ለጴጥሮስ ስምዖን ትነውምኑ ወኢትክል ተዐግሦ አሐተ ሰዓተ። ትግሁ ወጸልዩ ከመ ኢትባኡ ውስተ መንሱት እስመ መንፈስ ይፈቅድ ወሥጋ ይደክም። ወሖረ ካዕበ ወጸለየ ወከማሁ ክመ ይቤ። ወገቢኦ ካዕበ ረከቦሙ እንዘ ይነውሙ እስመ ከብዳ አዕይንቲሆሙ ወኢየአምሩ ዘይነብቡ። ወመጽአ በሣልስ ወይቤሎሙ ኑሙ እንከሰ ወአዕርፉ ምዕረ እስመ ናሁ በጽሐ ጊዜሁ ወናሁ ያገብእዎ ለወልደ እጓለ እመሕያው ውስተ እደ ኃጥኣን። ተንሥኡ ንሑር ናሁ በጽሐ ዘያገብአኒ። በእንተ ዘከመ አግብኦ ይሁዳ ለኢየሱስ ወዘከመ አኀዝዎ። ወእንዘ ይትናገሮሙ በጽሐ ሶቤሃ ይሁዳ አስቆሮታዊ አሐዱ እም12 ወምስሌሁ ብዙኃን ሰብእ ምስለ መጣብሕ ወዕፀው እምኀበ ሊቃነ ካህናት ወጸሐፍት ወረበናት ወወሀቦሙ ትእምርተ ዘያገብኦ ወይቤሎሙ ዘሰዐምክዎ ውእቱ አኀዝዎ ወአጽንዕዎ ወሰድዎ። ወሶቤሃ መጽአ ኀቤሁ ወይቤሎ ረቢ ወሰዐሞ። ወሰፍሑ እደዊሆሙ ላዕሌሁ ወአኀዝዎ። ወመልሐ መጥባሕቶ አሐዱ እምእለ ምስሌሁ ይቀውሙ ወዘበጦ ለገብረ ሊቀ ካህናት ወመተረ እዝኖ። ወአውሥአ እግዚእ ኢየሱስ ወይቤሎሙ ከመ ሰራቂኑ ትዴግኑኒ መጻእክሙ ምስለ መጣብሕ ወአብትር ተአኀዙኒ። ወኵሎ አሚረ ሀሎኩ ምስሌክሙ እሜህር በምኵራብ ወኢአኀዝክሙኒ። ወባሕቱ ከመ ይብጻሕ ዘውስተ መጻሕፍት። ወኀደግዎ ኵሎሙ አርዳኢሁ ወጐዩ። ወተለዎ አሐዱ ወሬዛ ዘይትዐጸፍ ሰንዱነ ዕራቆ ወአኀዝዎ ወራዙት። ወኀደገ ሰንዱኖ ወጐየ ዕራቆ። ዘከመ ቆመ ኢየሱስ በዐውድ። ወወሰድዎ ለእግዚእ ኢየሱስ ኀበ ሊቀ ካህናት ወተጋብኡ ኀቤሁ ኵሎሙ ሊቃነ ካህናት ወጸሐፍት ወረበናት። ወተለዎ ጴጥሮስ እምርሑቅ እስከ ውስተ ዐጸደ ሊቀ ካህናት ወነበረ ምስለ ወዓልያኒሆሙ ይስሕን መንገለ በርህ። ወኀሠሡ ሊቃነ ካህናት ወኵሉ ዐውድ ሰማዕተ ሐሰት በዘያስተዋድይዎ ለእግዚእ ኢየሱስ ከመ ይቅትልዎ ወኀጥኡ። ወብዙኃን እለ አስተዋደይዎ ወኢኀብረ ቃሎሙ። ወቦ እለ ተንሥኡ ሰማዕተ ሐሰት ወነበቡ ወይቤሉ ንሕነ ሰማዕናሁ እንዘ ይብል አነ እነሥቶ ለዝንቱ ቤተ መቅደስ ዘእድ ገብሮ ወበሠሉስ ዕለት አሐንጽ ካልአ ዘእድ ኢገብሮ። ወምስለ ዝኒ ኢኀብረ ስምዖሙ። ወተንሥአ ሊቀ ካህናት ወሐተቶ ለእግዚእ ኢየሱስ ወይቤሎ አልቦኑ ዘትሰጠው እንዘ መጠነዝ ያስተዋድዩከ። ወአርመመ ወኢተሰጥዎ ወኢምንተኒ። ወካዕበ ሐተቶ ሊቀ ካህናት ወይቤሎ አንተኑ ውእቱ ክርስቶስ ወልዱ ለቡሩክ። ወይቤሎ እግዚእ ኢየሱስ እወ አነ ውእቱ ወትሬእይዎ ለወልደ እጓለ እመሕያው እንዘ ይነብር በየማነ ኃይል ወይመጽእ በደመና ሰማይ። ወሠጠጠ አልባሲሁ ሊቀ ካህናት ወይቤ ምንተ እንከ ትፈቅዱ ሎቱ ሰማዕተ። ናሁ ለሊክሙ ሰማዕክሙ ጽርፈቶ ምንተ እንከ ትብሉ። ወአግብኡ ፍትሐ ኵሎሙ ወይቤሉ ይቅትልዎ። ወአኀዙ እምውስቴቶሙ ይውርቅዎ ወይጽፍዕዎ ገጾ ወይኵርዕዎ ርእሶ ወይበልዎ ተነበይ ለነ ክርስቶስ መኑ ጸፍዐከ። ወኮኑ ወዓልት ይጽፍዕዎ በሕቁ። በእንተ ዘከመ ክሕዶ ጴጥሮስ። ወእንዘ ሀሎ ጴጥሮስ ታሕተ ውስተ ዐጸድ መጽአት አሐቲ ወለተ ሊቀ ካህናት ወርእየቶ ለጴጥሮስ ይስሕን ወነጸረቶ ወትቤሎ አንተሂ ምስለ ኢየሱስ ገሊላዊ ሀሎከ። ወክሕደ ወይቤላ ኢየአምር ወኢይጤይቅ ዘትብሊ። ወወፅአ አፍአ ኀበ ጸናፌ ዐጸድ ወነቀወ ዶርሆ። ወርእየቶ ካዕበ ካልእት ወለት ወትቤሎሙ ለእለ ይቀውሙ ህየ ዝንቱኒ እምኔሆሙ ውእቱ። ወክሕደ ካዕበ። ወእምድኅረ ሕቅ ካዕበ ይቤልዎ ለጴጥሮስ እለ ይቀውሙ አማን እምኔሆሙ አንተ ወገሊላዊ አንተ ወቃልከ ያዐውቀከ። ወአኀዘ ይትረገም ወይምሐል ከመ ኢየአምሮ ለውእቱ ብእሲ ዘትብሉ። ወሶቤሃ ነቀወ ካዕበ ዶርሆ። ወተዘከረ ጴጥሮስ ቃሎ ለእግዚእ ኢየሱስ ዘይቤሎ ሥልሰ ትክሕደኒ ዘእንበለ ይንቁ ዶርሆ ክልኤ ጊዜ ወበከየ። ወንጌል ዘማርቆስ ምዕራፍ 15። ዘከመ አቀምዎ ለኢየሱስ ቅድመ ጲላጦስ። ወሶበ ጸብሐ ተማከሩ ሊቃነ ካህናት ወረበናት ወጸሐፍት ወኵሉ ዐውድ ወሐመይዎ ለእግዚእ ኢየሱስ ወወሰድዎ ወመጠውዎ ለጲላጦስ። ወተስእሎ ጲላጦስ ወይቤሎ አንተኑ ንጉሦሙ ለአይሁድ? ወአውሥአ እግዚእ ኢየሱስ ወይቤሎ አንተ ትብል። ወአስተዋደይዎ ሊቃነ ካህናት ብዙኀ ወውእቱሰ አልቦ ዘአውሥአ። ወሐተቶ ካዕበ ጲላጦስ ወይቤሎ አልቦኑ ዘትሰጠው እንዘ መጠነዝ ያስተዋድዩከ? ወኢተሰጥዎ እግዚእ ኢየሱስ ወኢምንተኒ እስከ አንከሮ ጲላጦስ። ወለለ በዓል የሐዩ ሎሙ አሐደ እምነ ሙቁሓን ዘአብደሩ። ወሀሎ አሐዱ ዘስሙ በርባን ሙቁሕ ምስለ እለ ገብሩ ሀከከ ወምስለ ቀተልተ ነፍስ። ወዐርጉ ሕዝብ ወከልሑ ወሰአሉ ይግበር ሎሙ በከመ ያለምድ። ወአውሥአ ጲላጦስ ወይቤሎሙ ትፈቅዱኑ አሕይዎ ለክሙ ለንጉሠ አይሁድ? እስመ የአምሮሙ ከመ በቅንአቶሙ አግብእዎ ሊቃነ ካህናት። ወሊቃነ ካህናትሰ ሆክዎሙ ለሕዝብ ከመ በርባንሃ ይስአሉ ያሕዩ ሎሙ። ወካዕበ አውሥአ ጲላጦስ ወይቤሎሙ ምንተ እንከ ትፈቅዱ እረስዮ ለዘተብህለ ንጉሠ አይሁድ? ወካዕበ ከልሑ ኵሎሙ ወይቤሉ ስቅሎ። ወይቤሎሙ ጲላጦስ ምንተ እኩየ ገብረ? ወፈድፋደ ጸርሑ ወይቤሉ ስቅሎ። ወመከረ ጲላጦስ ይግበር ፈቃዶሙ ለሕዝብ ወአሕየወ ሎሙ በርባንሃ ወቀሠፎ ለእግዚእ ኢየሱስ ወወሀቦሙ ይስቅልዎ። ዘከመ ተሳለቁ ላዕሌሁ ወዘከመ አጾርዎ መስቀሎ ለኢየሱስ። ወአብእዎ ሐራ ውሳጤ ዐጸድ ኀበ ምኵናን ወጸውዑ ኵሎ ሠገራተ ሰጲራ ወአልበስዎ ሜላተ ወጸፈሩ አክሊለ ዘሦክ ወአስተቀጸልዎ ወይሳለቅዎ ወይብልዎ ባህ ንጉሦሙ ለአይሁድ። ወይኰርዕዎ ርእሶ በሕለት ወይወርቅዎ ወያስተበርኩ ወይሰግዱ ሎቱ። ወሶበ ተሳለቁ ላዕሌሁ ሰለብዎ ውእተ ሜላተ ወአልበስዎ አልባሲሁ ወወሰድዎ ኀበ ይሰቅልዎ። ወአበጡ አሐደ እምኀለፍት ስምዖንሃ ቀሬናዌ እትወቶ እምሐቅል አቡሆሙ ለእለእስክንድሮስ ወለሩፎስ ከመ ይጹር መስቀሎ። ወወሰድዎ ብሔረ ጎልጎታ ዘበትርጓሜሁ ይብልዎ መካነ ቀራንዮ። ወወሀብዎ ይስተይ ወይነ ምስለ ከርቤ ቱሱሕ ወአበየ ሰትየ። ዘከመ ተሰቅለ ኢየሱስ። ወሰቀልዎ ወተዓጽዉ ዲበ አልባሲሁ ወተካፈሉ ዘከመ ይነሥኡ። ወሰቀልዎ ወተዓጸዉ ዲበ አልባሲሁ ወተካፈሉ ዘከመ ይነሥኡ። ወ3 ሰዓት ውእቱ ጊዜ ይሰቅልዎ። ወይብል መጽሐፈ ጌጋዩ ንጉሦሙ ለአይሁድ። ወሰቀሉ ምስሌሁ ክልኤተ ፈያተ አሐደ በየማኑ ወአሐደ በጸጋሙ። ወተፈጸመ መጽሐፍ ዘይቤ ተኈለቆ ምስለ ገበርተ ዐመፃ። ወኀለፍትኒ ይጸርፉ ላዕሌሁ ወየሐውሱ ርእሶሙ ወይብልዎ ኦ ዘይነሥቶ ለቤተ መቅደስ ወበሠሉስ ዕለት የሐንጾ አድኅን ርእሰከ ወረድ እመስቀልከ። ወከማሁ ሊቃነ ካህናትኒ ወጸሐፍት ይሳለቁ ላዕሌሁ ወይብልዎ ዘባዕደ ያድኅን ወርእሶ ኢይክል አድኅኖ። እመሰ ክርስቶስ ውእቱ ንጉሠ እስራኤል ለይረድ ይእዜ እምነ መስቀሉ ንርአይ ወንእመን ቦቱ። ወእለሂ ተሰቅሉ ምስሌሁ ይዘነጕጕዎ። ወሶበ ኮነ ጊዜ ቀትር ጸልመ ፀሐይ ወኵሉ ዓለም ጸልመ እስከ ተስዓት ሰዓት። ወጊዜ ተስዓት ሰዓት ገዐረ ኢየሱስ በዐቢይ ቃል ወይቤ ኤሎሄ ኤሎሄ ኤልማስ ላማ ሰበቅታኒ ዘበትርጓሜሁ ይብል አምላኪየ አምላኪየ ለምንት ኀደገኒ። ወቦ እለ ይቤሉ እምእለ ይቀውሙ ህየ ኤልያስሃ ይጼውዕ። ወሮጸ አሐዱ ወመልአ ሰፍነገ ብሒአ ወአሰረ በሕለት ወአስተዮ ወይቤ ኅድጉ ንርአይ ለእመ ይመጽእ ኤልያስ ያውርዶ። ወገዐረ ኢየሱስ በዐቢይ ቃል ወመጠወ ነፍሶ ወተሠጠ መንጦላዕተ ምኵራብ ለክልኤ እምላዕሉ እስከ ታሕቱ። ወርእዮ ሐራዊ ሊቀ ምእት ዘይቀውም መንጸረ ከመ ከመዝ ግዒሮ ሞተ ይቤ አማን ዝንቱ ብእሲ ወልደ እግዚአብሔር ውእቱ። ወሀለዋ አንስት ይቀውማ ወይኔጽራ እምርሑቅ ማርያም መግደላዊት ወማርያም እንተ ያዕቆብ ዘይንእስ ወእሙ ለዮሳ ወለሰሎሜ እለ ተለዋሁ እምገሊላ ወተልእካሁ ወባዕዳትሂ ብዙኃት እለ ዐርጋ ምስሌሁ ኢየሩሳሌም። ዘከመ ተቀብረ እግዚእ ኢየሱስ። ወመስዮ ዓርብ አሜሃ በዓተ ሰንበት ውእቱ። መጽአ ዮሴፍ እምአርማትያስ ብእሲ ኄር ወጠቢብ ወውእቱ ይሴፎ መንግሥተ እግዚአብሔር። ወተኀበለ ወቦአ ኀበ ጲላጦስ ወሰአለ ሥጋሁ ለእግዚእ ኢየሱስ። ወአንከረ ጲላጦስ እፎ ሞተ ወጸውዖ ለሐራዊ ወይቤሎ ወድአኑ ሞተ? ወይቤ እወ ሞተ። ወአእሚሮ እምኀበ ሐራዊ ከመ ሞተ አዘዘ ይጸግውዎ ለዮሴፍ ሥጋሁ። ወተሣየጠ ሰንዱናተ ወአውረዶ ወገነዞ በሰንዱናት ወቀበሮ ውስተ መቃብር ሐዲስ ዘአውቀረ ውስተ ኰኵሕ ወአንኰርኰረ እብነ ውስተ አፈ መቃብር። ወማርያም መግደላዊት ወማርያም እንተ ዮሳ ርእያ ኀበ ቀበርዎ። ወንጌል ዘማርቆስ ምዕራፍ 16። በእንተ ትንሣኤሁ ለእግዚእነ። ወሶበ ኀለፈት ሰንበት ማርያም መግደላዊት ወማርያም እንተ ያዕቆብ ወሰሎሜ ተሣየጣ አፈወ ከመ ይምጽኣ ወይቅብኣ ሥጋሁ። ወሖራ ወአንግሃ ጥቀ ሐዊረ ኀበ መቃብር በእሑድ ሰንበት። ወሶበ ሠረቀ ፀሐይ ይቤላ በበይናቲሆን መኑ ይከሥታ ለነ ለእብን እምኆኅተ መቃብር። ወረዊጾን ርእያሃ ለእብን ኀበ አንኰርኰረት ወዐባይ ይእቲ ጥቀ። ወበዊኦን ውስተ መቃብር ረከባ አሐደ ወሬዛ እንዘ ይነብር መንገለ የማን ወይለብስ አልባሰ ንጹሐ ወደንገፃ። ወይቤሎን ኢትደንግፃ ኢየሱስሃኑ ናዝራዊ ዘተሰቅለ ተኀሥሣ። ተንሥአ ወኢሀሎ ዝየሰ ወናሁ መካኑ ኀበ ተቀብረ። ወባሕቱ ንግራሆሙ ለአርዳኢሁ ወለጴጥሮስ ከመ ይቀድሞሙ ገሊላ ወበህየ ይሬእይዎ በከመ ይቤሎሙ። ወወፅኣ እምነ መቃብር ወጐያ እስመ አኀዞን ረዓድ ወድንጋፄ ወኢነገራ ወኢለመኑሂ እስመ ፈርሃ። ወኵሎ ዘአዘዞን ለጴጥሮስ ወለእሊአሁ ፈጺሞን ነጊረ አስተርአዮሙ እግዚእነ እምድኅረ ተንሥአ እምውታን። ዘከመ አስተርአየ ኢየሱስ ለብዙኃን። ወተንሢኦ በጽባሕ በእሑድ ሰንበት አስተርአያ ቅድመ ለማርያም መግደላዊት እንተ እምኔሃ አውፅአ ሰብዐተ አጋንንተ። ወይእቲ ሐዊራ ዜነወቶሙ ለእለ ምስሌሁ ሀለዉ ቀዲሙ እንዘ ሀለዉ ይላሕዉ ወይበክዩ። ወእሙንቱሂ ሶበ ሰምዑ ከመ አስተርአያ ወሕያው ውእቱ ኢአምንዋ። ወእምዝ አስተርአዮሙ ለክልኤቱ እምኔሆሙ በካልእ ራእይ እንዘ የሐውሩ ሐቅለ። ወሖሩ እሙንቱሂ ወዜነዉ ለቢጾሙ ወሎሙሂ ኢአምንዎሙ። ወእምድኅረዝ ካዕበ እንዘ ይረፍቁ 11 አስተርአዮሙ ወገሠጾሙ በእንተ ሕጸተ አሚኖቶሙ ወግዕዘ ጽንዐ ልቦሙ እስመ ለእለ ርእይዎ ከመ ተንሥአ ኢአምንዎሙ። ወይቤሎሙ ሑሩ ውስተ ኵሉ ዓለም ወስብኩ ወንጌለ ለኵሉ ፍጥረት። ዘአምነ ወዘተጠምቀ ይድኅን ወዘሰ ኢአምነ ይደየን። ዛቲ ተአምር ለእለ አምኑ በስምየ ትተልዎሙ በስመ ዚአየ አጋንንተ ያወፅኡ ወበካልእ ልሳን ይትናገሩ ሐዲሳተ ወአራዊተ ምድር ይእኅዙ በእደዊሆሙ ወአልቦ ዘያሐሥሞሙ ወዘሂ ይቀትል ሕምዘ ለእመ ሰትዩ አልቦ ዘይነክዮሙ። ወዲበ ድውያን እደዊሆሙ ያነብሩ ወይሜጥኑ ወእሙንቱሂ ወይትፌወሱ። በእንተ ዕርገቱ ለእግዚእነ። ወእግዚእነሰ ኢየሱስ እምድኅረ ተናገሮሙ ዐርገ ውስተ ሰማይ ወነበረ በየማነ እግዚአብሔር አቡሁ። ወወፂኦሙ እሙንቱ ሰበኩ በኵለሄ እንዘ እግዚእ ይረድእ ወቃሎ ያጸንዕ በተአምር ዘይተሉ። መልአ ጽሕፈተ ብስራቱ ለማርቆስ ወንጌላዊ አሐዱ እም72 አርድእት ወኮነ ጸሐፎ በሀገረ ሮም በልሳነ አፍርንጊ እምድኅረ ዕርገቱ ለእግዚእነ በሥጋ በ11 ዓመት ወበ4 ዓመተ መንግሥቱ ለቀላውዴዎስ ቄሳር። ወስብሐት ለእግዚአብሔር አሜን።